ܐܬܐ ܠܗ ܘܡܥܠܡܢ، ܛܡܝܪܐ ܓܘ ܚܛܝܬܐ، ܓܢܝ ܠܘܟܢܬܐ. ܝܘܡܝ ܒܗܪܢܐ، ܡܘܚܕܪܝ ܠܚܫܟܐ، ܘܫܡܝܐ ܥܝܘܢܬܐ. ܡܢ ܒܝܬܐ ܕܦܠܛ ܠܝ، ܟܡܐ ܚܘܒܢܐ ܝܘܢ، ܡܠܝܐ ܒܘܪ̈ܟܬܐ، ܘܒܒܝ ܫܒܩ ܠܝ، ܟܡܐ ܚܫܢܐ ܝܘܢ، ܘܕܡܥ̈ܐ ܒܥܝܢܬ̈ܐ، ܟܡܐ ܚܫܢܐ ܝܘܢ، ܘܕܡܥ̈ܐ ܒܥܝܢܬ̈ܐ. ܒܫܡ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܢ ܘܚܬܘ̈ܬܢ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܗܘܝܐ ܝܘܚ ܥܡܘܟܘܢ ܓܘ ܚܕܐ ܚܠܩܬܐ ܚܕܬܐ، ܚܠܩܬܐ ܕ12 ܡܢ ܕܐܗܐ ܫܫܠܬܐ ܕܚܠܩܝ̈ܬܐ ܦܝܫܐ ܝܠܗ ܡܘܩܪܒܬܐ ܩܐ ܕܝܘܟܘܢ ܒܝܕ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ. ܘܚܠܩܬܢ ܕܐܕܝܘܡ ܝܠܗ ܒܘܬ ܡܬܠܐ ܕܦܝܫܐ ܝܠܗ ܡܘܕܟܪܐ ܓܘ ܟܬܒܐ ܩܕܝܫܐ، ܡܬܠܐ ܕܒܪܘܢܐ ܐܣܘܛܐ ܝܢ الابن الضال، ܦܝܫܐ ܝܠܗ ܟܬܝܒܐ ܓܘ ܠܘܩܐ 15 ܡܢ ܓܪܓܐ ܕ11 ܗܠ 32. ܐܕܝܘܡ ܢܘܗܪܐ ܒܬ ܗܘܐ ܒܘܬ ܕܐܗܐ ܡܬܠܐ. ܒܪܟ ܡܪܝ ܟܣܝ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܕܐܗܐ ܚܠܩܬܢ ܚܕܬܐ، ܒܗܝ ܕܡܘܕܟܪܝ ܕܝܠܗ ܒܣ ܕܡܬܠܐ ܕܒܪܘܢܐ ܐܣܘܛܐ. ܡܢ ܩܕܡ ܕܥܒܪܚ ܓܘ ܢܘܗܪܐ ܕܐܗܐ ܡܬܠܐ ܟܣܝ، ܐܢ ܡܨܝܬܘܢ ܚܕ ܡܢܕܝ ܟܪܝܘܬܐ ܗܡܙܡܝܬܘܢ ܒܣ ܕܐܘܢܓܠܣܛܐ ܠܘܩܐ، ܡܢܝ ܝܠܗ، ܕܐܟܝ ܝܠܗ ܟܬܝܒܐ ܟܬܒܐ ܩܕܝܫܐ ܝܢ ܗܘ ܐܢ ܕܝܗ ܐܡܪܚ، ܘܚܪܬܐ ܒܬ ܥܒܪܚ ܒܙܘܕܐ ܓܘ ܡܬܠܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܠܒܬ ܗܘܝܬ ܒܣܝܡܐ ܪܒܐ ܡܢܕܪܫ ܩܫܐ ܐܠܢ ܩܕ ܒܕܐܗܐ ܚܠܩܬܐ ܕܒܥܒܕܐ ܝܘܚ ܒܡܨܥܝܘܬܐ ܘܗܝܪܬܐ ܕܐܠܗܐ ܩܕܡܝܬܐ، ܘܒܕܐܗܐ ܥܕܢܐ ܙܐ ܒܛܥܢܚ ܡܢܬܐ ܡܢ ܐܚܘܢܢ ܒܪܘܢܢ ܒܪܘܚܐ، ܐܚܘܢܢ ܣܡܝܚ ܩܕ ܐܗܐ ܚܠܩܝ̈ܬܐ ܒܓܪܫܐ ܝܠܗ ܩܐ ܕܝܢ ܘܡܪܝܘܙܐ ܝܠܗ ܗܘ ܥܡ ܐܚܘܢܗ ܘܗܘܝ ܪܒܐ ܒܣܝܡ̈ܐ. ܘܫܟܘܪܢ ܐܠܗܐ ܡܢܕܪܫ ܩܕ ܓܘ ܕܐܗܐ ܒܝܬܐ ܕܡܪܝܐ ܒܫܡܐ ܕܡܪܝ ܣܛܦܢܘܣ ܩܕ ܒܓܡܥܐ ܝܘܚ ܓܘ ܕܝܠܗ ܥܕܬܐ ܕܝܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܚܕܐ ܓܘ ܣܘܝܕܢ. ܘܗܠܒܬ ܐܗܐ ܚܠܩܬܐ ܝܠܗ ܪܒܐ ܪܒܐ ܐܢܢܩܝܬܐ ܐܝܟ ܕܟܠܗ ܚܠܩܝ̈ܬܐ ܕܝܘܚ ܥܒܝܕܐ، ܐܝ ܕܓܘ ܕܐܗܐ ܡܬܠܐ، parable ܝܢ مثل ܕܝܗܒܠܗ ܡܫܝܚܐ ܩܐ ܕܝܢ، ܒܬ ܝܠܦܚ ܟܠܢ ܘܩܕܡܝܐ ܐܢܐ، ܒܬ ܝܠܦܚ ܟܡܐ ܐܠܗܐ ܟܐ ܒܥܝ ܠܢ، ܐܚܢܢ ܕܝܘܚ ܚܛܝ̈ܐ، ܟܡܐ ܚܘܒܐ ܝܠܗ ܦܪܝܫܐ ܠܓܒܐ ܕܒܢܝ̈ܢܫܐ. ܐܝܢܐ ܐܝܟ ܕܡܘܕܟܪܘܟ ܡܢ ܩܕܡ ܥܒܪܚ ܓܘ ܡܬܠܐ ܒܓܢܗ، ܒܘܩܪܘܟ ܝܠܗ ܩܕ ܒܘܬ ܠܘܩܐ، ܡܢܝ ܝܠܗ ܠܘܩܐ. ܗܠܒܬ ܡܢܕܝ ܩܕܡܝܐ ܒܥܝܢ ܐܡܪܢ ܩܕ ܠܘܩܐ ܝܠܗ ܫܡܐ ܝܘܢܝܐ ܝܠܗ، ܝܢ Latin ܝܠܗ ܫܡܐ ܕܝܗ. ܐܝܢܐ ܠܘܩܐ ܠܐ ܝܠܗ ܝܗܘܕܝܐ، ܝܥܢܝ ܦܐܫ ܝܕܝܥܐ ܐܝܟ أممي، Gentile ܝܠܗ. ܘܚܕܟܡܐ ܒܐܡܪܐ ܝܢܐ ܩܕ ܝܗܘܐ ܡܢ ܣܘܪܝܐ، ܐܝܢܐ ܐܚܪܢܐ ܒܐܡܪܐ ܝܢܐ ܩܕ ܝܗܘܐ ܡܢ ܐܠܟܣܢܕܪܝܐ ܝܢ مصر، ܐܠܟܣܢܕܪܝܐ ܓܘ مصر ܕܐܕܝܘܡ. ܘܠܘܩܐ ܗܠܒܬ ܠܐ ܝܠܗ ܡܢ ܕܐܢܝ 12 ܓܢܬ̈ܐ ܕܡܫܝܚܐ ܓܘܒܝܐ ܠܗ ܕܩܪܝܐ ܝܠܗ ܫܠܝܚ̈ܐ ܕܝܗ، ܝܢ apostles، ܝܢ رسل ܕܝܗ. ܠܐ ممكن ܗܘܐ ܡܢ ܕܐܢܝ 70 ܓܢܬ̈ܐ. ܩܕ ܐܢܝ 70 ܓܢܬ̈ܐ ܐܝܡܢ ܒܬ ܚܙܚ ܠܗܘܢ، ܐܚܟܝ ܠܘܩܐ ܝܠܗ ܒܟܬܒܐ ܒܣ ܓܘ ܩܦܠܐܘܢ ܕ10 ܡܢ ܐܘܢܓܠܝܘܢ ܕܝܗ. ܩܕ ܐܡܪܐ ܝܠܗ ܡܪܢ ܩܪܐ ܠܗ 70 ܐܚܪ̈ܢܐ، ܓܘܒܝܐ ܠܗ ܫܘܕܪܐ ܠܗ ܬܪܝ ܬܪܝ. ܣܒܒ ܟܠܗ ܬܚܡܢܬܐ ܕܠܘܩܐ، ܣܒܒ ܠܐ ܝܗܘܐ ܝܗܘܕܝܐ، ܒܥܐ ܡܚܙܐ ܩܐ ܛܝܦ̈ܐ ܐܚܪ̈ܢܐ ܕܠܐ ܝܢܐ ܝܗܘܕ ܩܕ ܐܠܗܐ ܟܐ ܒܥܐ ܠܗ ܒܪܢܫܐ، ܐܠܗܐ ܠܐ ܝܠܗ ܐܚܟܝ ܕܝܗܘܕܝ̈ܐ، ܐܠܐ ܐܘܦ ܕܛܝܦ̈ܐ ܐܚܪ̈ܢܐ. ܘܐܝܟ ܡܣܦܝܢܘܬܐ ܝܢ ܐܝܟ تقليد، ܩܕ ܗܘܡܙܡ ܗܘܐ ܠܢ ܒܣ ܓܘ ܚܠܩܬܐ ܕ11، ܡܣܦܝܢܘܝܬ̈ܐ ܕܐܝܬܢ ܓܘ ܥܕܬܐ، ܐܝܟ ܡܣܦܝܢܘܬܐ ܩܕ ܒܐܡܪܐ ܝܢܐ ܡܠܦܢ̈ܐ ܩܕ ܐܢܝ ܬܪܝ ܐܢܫ̈ܐ ܕܝܗܘܘ ܒܪܚܫܐ ܠܥܡܐܘܣ، ܡܢ ܒܬܪ ܡܫܝܚܐ ܩܝܡܐ ܝܠܗ ܒܬܦܩܐ ܝܠܗ ܒܝܗܝ ܒܐܘܪܚܐ ܩܐ ܥܡܐܘܣ، ܐܢܝ ܬܪܝ ܓܢܬ̈ܐ ܚܕ ܡܢܝܗܝ ܝܗܘܐ ܠܘܩܐ ܘܚܒܪܗ ܝܗܘܐ ܫܡܗ ܩܠܝܘܦܐ. ܗܠܒܬ ܐܝܢ ܟܬܝܒܬܐ ܝܠܗ ܓܘ ܠܘܩܐ 24:13 ܗܠ 35، ܐܝܢܐ ܫܡܢ̈ܐ ܠܐ ܝܢܐ ܡܕܟܘܪܐ. ܐܝܢܐ ܐܝܟ ܡܣܦܝܢܘܬܐ ܝܢ tradition ܝܢ تقليد ܒܐܡܪܐ ܝܢܐ ܩܕ ܝܗܘܐ ܠܘܩܐ ܒܓܢܗ ܘܚܒܪܗ ܩܠܝܘܦܐ. ܘܡܢܕܝ ܐܚܪܢܐ ܐܢܢܩܝܐ ܝܠܗ ܩܕ ܝܕܥܚ ܠܗ ܒܘܬ ܠܘܩܐ ܝܠܗ ܩܕ ܗܘ ܝܗܘܐ ܚܕ ܐܣܝܐ، ܝܥܢܝ ܝܗܘܐ طبيب، ܝܗܘܐ physician. ܘܗܠܒܬ ܝܗܘܐ، ܝܥܢܝ ܚܕ ܐܢܫܐ ܙܐ ܬܫܥܝܬܢܝܐ، ܚܕ ܐܢܫܐ مؤرخ، ܚܕ ܐܢܫܐ historian. ܘܡܢܕܝ ܕܝܠܗ ܟܬܝܒܐ بالتاريخ ܟܠܗ، ܐܘܦ ܐܢܫ̈ܐ ܕܝܘܠܦܢܐ ܕܐܕܝܘܡ ܡܫܪܘܪܐ ܝܢܐ ܩܕ ܪܒܐ ܡܢܕܝܢ̈ܐ تاريخياً ܕܝܠܗ ܟܬܝܒܐ ܬܫܥܝܬܢܐܝܬ ܝܢܐ ܪܒܐ ܪܒܐ ܫܪܝܪ̈ܐ ܘܪܒܐ ܕܘܙ. ܐܝܢܐ ܐܝܟ ܕܐܡܝܪܝ، ܩܕ ܠܘܩܐ ܝܗܘܐ، ܫܒܘܩ ܡܢ ܕܝܗܘܐ ܚܕ ܐܢܫܐ ܬܫܥܝܬܢܝܐ، ܝܗܘܐ ܚܕ ܐܢܫܐ ܕܘܟܬܘܪ، ܝܗܘܐ طبيب ܝܗܘܐ. ܘܐܗܐ ܒܬ ܚܙܚ ܗܡܫܐ ܩܕ ܗܡܙܘܡܐ ܝܠܗ، ܐܡܪܚ ܒܘܬ ܫܬܐ ܕܝܗܘܐ ܕܒܩܬܐ ܩܐ ܚܡܬܐ ܕܫܡܥܘܢ، ܣܒܒ ܫܡܥܘܢ ܟܐܦܐ ܓܒܝܪܐ ܝܗܘܐ، ܐܝܓܗ ܕܒܩܬܐ ܗܘܐ ܚܕ ܡܚܡܬܐ. So ܟܫܩܚ ܕܐܟܝ ܠܘܩܐ وصف ܥܒܕܘ ܝܠܗ، ܐܝܬ ܗܘܐ ܠܗ ܫܬܐ ܚܕ ܡܚܡܬܐ. ܓܘ، ܐܡܪܚ، ܗܡܙܘܡܐ ܝܠܗ ܒܣ ܕܒܟܬܐ، ܚܕܐ ܒܟܬܐ ܕܝܗܘܐ ܛܒܬܐ ܩܐ 18 ܫܢ̈ܐ، ܐܡܪܚ ܩܛܪܐ ܗܘܝܬܐ ܝܗܘܐ. ܘܗܝܟ ܚܕ ܐܢܫܐ ܠܐ ܡܨܐ ܐܗܐ تعريف ܥܒܕ ܗܘܐ ܠܗ ܫܒܘܩ ܡܢ ܠܘܩܐ ܣܒܒ ܝܗܘܐ ܕܘܟܬܘܪ. ܗܡܙܘܡܐ ܝܠܗ ܒܣܘ، ܐܢ ܓܫܩܚ ܓܘ ܩܦܠܐܘܢ 13 ܓܪܓܐ ܕ11. ܗܪ ܒܕܗܝ ܥܕܢܐ ܙܐ ܐܝܟ ܚܕ ܕܘܟܬܘܪ ܗܡܙܘܡܐ ܝܠܗ ܒܣ ܕܗܝ ܒܟܬܐ ܕܟܐ ܓܪܝ ܗܘܐ ܕܡܐ ܕܝܗ ܩܐ 12 ܫܢ̈ܐ. ܐܦܢ ܡܪܩܘܣ ܘܠܘܩܐ ܙܐ، ܡܪܩܘܣ ܘܡܬܝ ܙܐ ܒܟܬܒܐ ܝܠܗ، ܐܝܢܐ ܠܘܩܐ ܐܝܟ ܚܕ ܕܘܟܬܘܪ ܒܐܡܪܐ ܝܠܗ ܚܘܪܓ ܠܗ ܟܠܗ ܙܘܙ̈ܐ ܕܝܗ ܩܐ ܕܘܟܬܘܪ̈ܐ، ܩܐ ܐܣܘܬܐ، ܘܠܐ ܡܨܝ ܠܗܘܢ ܩܕ ܗܝܪܝ ܠܗ. ܝܥܢܝ ܗܘ ܓܢܗ ܡܕܘܥܐ ܝܠܗ ܩܕ ܗܘ ܝܠܗ، ܐܡܪܚ، ܐܣܝܐ، ܝܠܗ طبيب، ܝܠܗ، ܐܡܪܚ، physician ܝܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܟܠܗ ܙܘܙ̈ܐ ܩܡ ܚܪܓܐ ܠܗܘܢ، ܐܘܦܢ ܐܢܐ ܝܘܢ طبيب، ܐܘܦ ܟܣܠܝ ܐܬܝܐ ܗܘܐ، ܠܐ ܡܨܢ ܡܣܡܢ ܗܘܐ. ܐܝܢܐ ܒܝܫܘܥ ܡܫܝܚܐ، ܐܚܟܝ ܕܩܪܐ ܒܓܘܠܐ ܕܝܗ ܡܢܗ، ܒܣܡ ܠܗ. ܘܐܗܐ ܒܬ ܚܙܚ ܠܗ ܓܘ 8، ܐܘܢܓܠܝܘܢ ܕܠܘܩܐ ܩܦܠܐܘܢ 8 ܓܪܓܐ ܕ43. ܘܗܘ ܡܢܕܝ ܐܚܪܢܐ ܕܒܟܬܒܐ ܝܠܗ ܩܐ ܐܢܝ ܕܗܝܟ ܚܕ ܠܐ ܝܠܗ ܟܬܝܒܗ، ܐܡܪܚ، ܓܘ ܩܦܠܐܘܢ ܕ14 ܓܪܓܐ 2، ܗܡܙܘܡܐ ܝܠܗ ܒܘܬ ܚܕ ܐܢܫܐ ܕܐܝܬ ܗܘܐ ܠܗ، ܡܘܝܐ ܠܗܘܢ ܡܘܟܠܝ ܠܗܘܢ ܩܡ ܡܪܢ، ܐܝܬ ܗܘܐ ܠܗ ܙܝܘܪܐ ܕܡܝ̈ܐ. ܐܗܐ ܙܝܘܪܐ ܕܡܝ̈ܐ، ܐܡܪܚ، ܐܡܪܢ ܐܚܟܝ ܠܘܩܐ ܒܟܬܒܐ ܝܠܗ، ܘܡܥܢܝܐ ܕܝܗ ܝܠܗ، ܝܥܢܝ، ܡܕܘܥܐ ܝܠܗ ܩܕ ܡܘܕܝ ܬܐܪ ܕܡܪܥܐ ܝܗܘܐ، ܘܡܪܥܐ ܕܝܗܘܐ ܡܪܝܥܐ ܐܗܐ ܐܢܫܐ ܒܝܗ. ܗܪ ܒܕܗܝ ܥܕܢܐ ܙܐ ܐܢ ܓܫܩܚ، ܐܝܡܢ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܚܒܪܗ ܛܝܡܬܐܘܣ، ܒܐܡܪܐ ܝܠܗ ܡܢ ܗܕܝܐ ܒܬܪ، ܠܐ ܫܬܬ ܡܝ̈ܐ، ܐܠܐ ܚܕܟܐ ܚܡܪܐ ܡܦܠܚ ܩܐ ܣܛܘܡܟܐ ܕܝܘܟ ܕܝܠܗ ܡܪܥܝܐ. 1 ܛܝܡܬܐܘܣ ܩܦܠܐܘܢ 5 ܓܪܓܐ ܕ23. ܘܗܪ ܒܕܗܝ ܥܕܢܐ ܙܐ، ܓܘ ܕܗܝ ܕܘܟܐ ܕܐܡܪܐ ܝܠܗ ܕܘܪܫܐ ܝܠܗ ܪܒܐ ܨܦܝܝ ܩܐ ܦܓܪܐ. ܗܠܒܬ ܕܘܪܫܐ ܠܐ ܝܠܗ ܡܥܢܝܐ ܝܥܢܝ ܕܘܪܫܐ، ܝܥܢܝ نقاش، ܝܥܢܝ argument. ܠܐ، ܐܠܐ ܠܫܢܐ ܕܝܢ، ܐܚܢܢ ܟܠܢ ܐܝܡܢ ܕܐܡܪܚ ܒܣ ܕܒܥܝܚ ܥܒܕܚ رياضة، ܟܠܢ رياضة ܡܦܠܚܚ. ܐܝܢܐ رياضة ܒܠܫܢܐ ܕܝܢ، ܠܫܢܐ ܣܦܪܝܐ، ܐܪܡܝܐ، ܝܠܗ ܕܘܪܫܐ. ܐܝܓܗ ܐܡܪܐ ܝܠܗ، ܝܥܢܝ ܐܝܟ ܕܐܡܪܚ training، ܝܥܢܝ ܐܢܫܐ ܩܕ ܥܒܕ. ܐܝܓܗ ܐܡܪܐ ܝܠܗ ܚܕܟܐ ܕܘܪܫܐ، ܝܥܢܝ رياضة بعربي، ܩܐ ܦܓܪܐ ܝܠܗ ܪܒܐ ܨܦܝܝ. ܐܝܓܗ ܡܠܦܢ̈ܐ ܒܐܡܪܐ، ܚܕܟܡܐ ܡܪ̈ܐ ܒܐܡܪܐ ܝܢܐ ܩܕ ܐܗܐ ܡܢܕܝ ܕنصيحة ܕܝܠܗ ܦܘܠܘܣ ܒܝܗܒܐ ܩܐ ܛܝܡܬܐܘܣ، ܕܫܬܬ ܚܕܟܐ ܚܡܪܐ ܘܚܕܟܐ ܥܒܕܬ ܕܘܪܫܐ، ܝܥܢܝ رياضة، ܐܝܐ ܠܐ ܝܠܗ ܡܢ ܓܢܗ، ܐܠܐ ܐܡܪܐ ممكن ܗܘܐ ܫܩܝܠܗ ܡܢ ܠܘܩܐ. ܣܒܒ ܠܘܩܐ ܝܗܘܐ ܐܝܟ ܕܐܡܪܚ دكتور. ܗܪ ܒܕܗܝ ܥܕܢܐ ܙܐ ܗܠܒܬ ܠܘܩܐ، ܫܒܘܩ ܡܢ ܐܘܢܓܠܝܘܢ، ܗܘ ܝܠܗ ܙܐ ܕܟܬܒ ܠܗ ܩܐ ܕܝܢ أعمال الرسل، ܝܢ ܣܘܥܪܢܐ ܕܫܠܝܚ̈ܐ، ܝܢ Acts، ܘܐܢ ܓܫܩܬ ܩܕܡܢܗ ܬܪܘܝ أعمال الرسل ܘܐܘܢܓܠܝܘܢ ܕܠܘܩܐ ܬܪܘܝ ܟܬܒܐ ܠܗ ܩܐ ܚܕ ܦܪܨܘܦܐ، ܕܝܠܗ ܬܐܘܦܝܠܐ، ܝܢ ܢܨܝܚܐ ܝܢ ܡܚܒܢܐ ܕܐܠܗܐ. ܘܠܘܩܐ، ܐܝܟ، ܝܥܢܝ، ܐܢܫ̈ܐ ܕܝܢܐ ܗܡܙܘܡܐ ܒܟܬܒܐ ܩܕ ܐܡܪܐ ܝܠܗ ܚܝܐ ܝܠܗ ܚܕ ܐܢܫܐ، ܐܝܟ ܚܕ ܐܢܫܐ ܒܬܘܠܐ، ܠܐ ܝܠܗ ܗܘܝܐ ܓܒܝܪܐ، ܘܗܘ ܓܘ ممكن 84 ܫܢ̈ܐ ܝܗܘܐ ܐܝܡܢ ܕܦܝܫܐ ܝܠܗ ܩܛܝܠܐ. ܚܕܟܡܐ ܒܐܡܪܐ ܝܢܐ ܩܕ ܒܚܙܝܐ ܝܢܐ، ܐܝܢܐ ܦܝܫܐ ܡܚܝܐ ܙܩܝܦܐ ܠܚܕ ܐܝܠܢܐ ܕܙܝܬܐ ܓܘ ܝܘܢܢ، ܓܘ ܐܬܪܐ ܕܝܘܢܝ̈ܐ. ܐܝܢܐ ܚܕܟܡܐ ܒܐܡܪܐ ܝܢܐ ܩܕ ܒܢܝܪܘܢ ܡܠܟܐ ܒܩܛܠܐ ܝܠܗ، ܪܫܗ ܒܩܛܥܐ ܝܠܗ. ܐܝܢܐ ܐܘܦ ܗܘ ܩܘܒܠܐ ܝܠܗ ܣܗܕܘܬܐ. ܣܒܒ ܡܢܕܝ ܝܗܘܐ ܚܕ summary ܐܝܟ ܕܐܡܪܚ، ܚܕ ܡܢܕܝ ملخص ܟܪܝܘܬܐ ܒܣ ܕܠܘܩܐ ܘܡܢܝ ܝܠܗ. ܒܪܟ ܡܪܝ ܟܣܝ، ܗܘܝܬܘܢ ܒܣܝܡܐ. ܩܕ ܒܘܫ ܙܘܕܐ ܥܒܪܚ ܓܘ ܕܐܗܐ ܡܬܠܐ ܕܐܕܝܘܡ ܒܘܬ ܕܝܗ ܓܡܝܥܐ ܝܘܚ ܠܐܟܐ، ܕܝܠܗ ܒܪܘܢܐ ܐܣܘܛܐ، ܕܐܟܝ ܕܡܘܕܟܪܝ ܠܗ ܓܘ ܠܘܩܐ 15 ܓܪܓܐ ܕ11 ܗܠ 32. ܟܣܝ، ܘܒܝܕܥܝܐ ܝܘܚ ܐܗܐ ܒܪܘܢܐ ܐܣܘܛܐ ܒܓܢܗ ܓܘܒܝ ܠܗ ܩܕ ܦܠܛ ܡܢ ܓܘ ܒܝܬ ܒܒܗ. ܒܥܝܚ ܝܕܥܚ ܒܘܫ ܙܘܕܐ ܐܗܐ ܩܨܬ ܕܐܗܐ ܡܬܠܐ ܝܠܗ ܩܨܬ ܫܪܝܪܬܐ، ܝܢ ܐܝܬܠܗ ܚܕ ܪܚܩܝܘܬܐ ܪܘܚܢܝܬܐ، ܝܢ بعد روحي، ܩܕ ܐܚܢܢ ܝܠܦܚ ܡܢܗ؟ ܗܠܒܬ، ܝܥܢܝ، ܡܪܢ، ܐܢ ܓܫܩܚ ܡܢ، ܐܡܪܚ ܓܘ ܡܬܝ ܘܡܪܩܘܣ ܘܠܘܩܐ ܦܪܝܫܐܝܬ، ܝܗܒܐ ܝܠܗ ܡܬܠ̈ܐ ܪܒܐ ܕܝܠܗ ܝܗܒܐ. ܐܝܬ ܡܢܗ ܗܠܒܬ ܝܢܐ ܫܪܝܪ̈ܐ، ܝܥܢܝ ܗܘܝܐ ܝܢܐ، ܚܕܟܡܐ ܡܢܗ ܒܠܟܐ، ܐܡܪܚ ܩܨܬ ܝܠܗ ܬܡܐ، ܐܝܢܐ ܐܝܬܠܗ ܚܕܐ ܓܫܩܬܐ ܪܘܚܢܝܬܐ، ܐܝܟ ܕܡܘܕܟܪܘܟ، ܚܕ spiritual dimension، ܐܝܬܠܗ ܚܕ بعد روحي ܝܠܗ، ܩܡܘܕܝ ܐܗܐ ܡܬܠܐ ܒܝܗܒܐ ܝܠܗ. ܐܝܢܐ ܐܚܢܢ ܓܘ ܕܐܝܢ ܠܐ ܥܒܪܚ، ܘممكن ܐܗܐ ܩܨܬ ܗܪ ܝܠܗ ܗܘܝܬܐ ܝܠܗ ܫܪܝܪܬܐ. ܐܝܢܐ ܐܚܢܢ ܒܬ ܓܫܩܚ ܠܒܪܚܣܐ ܕܝܗ، ܝܥܢܝ ܡܘܕܝ ܝܠܗ ܐܗܐ ܡܬܠܐ، ܐܗܐ مثل، ܐܗܐ parable ܓܘ ܚܝ̈ܐ ܕܝܝ، ܩܐ ܕܝܝ ܡܘܕܝ ܒܝܗܒܐ ܝܠܗ. ܒܬ ܚܙܚ ܓܘܗ ܐܝܟ ܕܐܡܝܪܝ ܚܘܒܐ ܕܐܠܗܐ. ܟܠ ܡܢܕܝ ܒܬ ܚܙܚ ܚܘܒܐ ܕܐܠܗܐ. ܘܒܕܘܙܘܬܐ، ܝܥܢܝ، ܐܢ ܓܫܩܬ ܪܒܐ ܡܢ ܟܪܘܙܐ ܕܓܘ ܕܘܢܝܐ ܐܕܝܘܡ، ܝܥܢܝ ܫܩܠܝ ܠܗ ܐܗܐ ܡܬܠܐ ܗܡܙܡܝ ܠܗ، ܘܝܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ ܩܐ ܕܝܗ، ܐܝܡܢ ܒܥܝ ܚܕ ܐܢܫܐ ܫܚܠܦܝ ܠܗܘܢ ܚܝ̈ܐ ܕܝܗ ܡܢ ܚܝ̈ܐ ܕܚܕܟܡܐ ܐܢܫ̈ܐ ܠܐ ܨܦܝܝ ܠܚܝ̈ܐ ܨܦܝܝ، ܩܕ ܡܪܫܐ ܠܗ ܟܡܐ ܕܝܠܗ ܚܛܝܐ، ܡܝܬܐ ܠܗ ܠܐܘܪܚܐ ܕܡܪܝܐ، ܣܒܒ ܡܪܝܐ ܬܪܥܗ ܦܬܝܚܐ ܝܠܗ. So ܒܘܬ ܕܐܗܐ ܒܚܙܝܬܘܢ ܪܒܐ ܓܗ̈ܐ ܡܦܠܚܝ ܐܗܐ ܡܬܠܐ ܕܐܗܐ ܒܪܘܢܐ ܐܣܘܛܐ. ܐܝܟ ܕܐܡܝܪܗ ܒܪܘܢܐ ܐܣܘܛܐ، ܝܥܢܝ ابن الضال ܝܠܗ، ܝܥܢܝ ܬܠܝܩܐ. ܝܢ ܐܡܪܚ ܡܨܚ ܐܡܪܚ ܬܪܬܚܢܐ. ܝܢ prodigal, the prodigal son، ܟܐ ܦܐܫ ܩܪܝܐ ܒܠܫܢܐ ܐܢܓܠܣܢܝܐ. ܘܡܪܢ، ܝܥܢܝ، ܐܗܐ ܡܬܠܐ ܐܡܝܪܗ ܒܘܫ ܙܘܕܐ ܣܒܒ ܕܘܙܘܬܐ ܒܬܪ ܕܒܚܙܝܐ ܝܠܗ ܩܕ ܐܡܪܚ ܟܫܝܚ ܠܗ ܓܘ ܝܗܘܕܝ̈ܐ، ܡܟܪܘܙܐ ܘܡܠܘܦܐ، ܘܓܪܘܒܐ ܕܫܚܠܦ ܠܗܘܢ ܬܚܡܢܝܬܝܗܝ، ܡܝܬܐ ܠܗܘܢ ܪܘܚܢܝܘܬܐ، ܐܝܢܐ ܐܢܝ ܗܪ ܟܠܝ ܓܘ ܕܐܗܐ ܪܩܝܘܬܐ ܕܝܗ، ܘܟܡܘܪܐ ܩܐ ܕܝܗ، ܠܐ ܚܫܒܘܢܐ ܐܝܟ ܒܪܘܢܐ ܕܐܠܗܐ، ܗܪ ܒܕܗܝ ܥܕܢܐ ܙܐ ܟܡܘܪܐ ܠܝܘܠܦܢܐ ܕܝܗ، ܠܐ ܩܒܘܠܐ ܠܝܘܠܦܢܐ ܕܝܗ. ܣܒܒ ܡܘܕܝ ܝܗܘܐ؟ ܗܘ كبرياء ܕܝܗܘܐ ܓܘܗ. ܗܠܒܬ ܐܢܐ ܠܐ ܐܡܪܘܟ ܐܢܫ̈ܐ ܦܫܝܛܐ ܕܝܗܘܐ ܓܘ ܝܗܘܕܝ̈ܐ، ܠܐ، ܣܒܒ ܪܒܐ ܡܢ ܐܢܫ̈ܐ ܦܫܝܛܐ ܩܘܒܠ ܠܗܘܢ ܩܐ ܡܪܢ. ܐܝܢܐ ܒܘܫ ܙܘܕܐ ܣܦܪ̈ܐ، ܝܥܢܝ ܐܡܪܚ ܣܦܪ̈ܐ ܘܦܪ̈ܝܫܐ، ܝܢ ܐܡܪܚ فريسيين ܘكتبة ܕܝܗ، scribes ܘPharisees ܕܝܗ، ܐܢܝ ܪܒܐ ܝܗܘܘ ܕܪܩܘܒܠ ܕܡܫܝܚܐ. ܟܠ ܡܢܕܝ ܕܐܡܪ ܗܘܐ ܠܗ ܠܐ ܩܒܠܝ ܗܘܘ. ܐܝܢܐ ܒܚܙܝܬ ܗܘܐ ܐܢܫ̈ܐ ܦܫܝܛܐ ܐܬܝ ܗܘܘ ܡܨܝܘܬܐ ܠܡܪܢ. ܩܐ ܒܘܬ ܕܐܗܐ ܡܫܝܚܐ ܕܡܓܕ ܟܟܝܚ ܠܗ، ܝܥܢܝ ܩܕ ܡܝܬܐ ܐܢܫ̈ܐ ܕܝܗ ܐܡܪܚ ܠܓܒܐ ܕܗܝܡܢܘܬܐ، ܘܐܝܢܐ ܚܙܐ ܠܗ ܕܠܐ ܦܝܕܐ ܝܗܘܐ. ܝܥܢܝ ܐܢ ܓܫܩܚ ܗܪ ܓܘ ܠܘܩܐ ܩܦܠܐܘܢ 7، ܡܪܢ ܥܒܪܐ ܝܠܗ ܒܝܬܐ ܕܚܕ ܦܪܝܫܐ، ܝܥܢܝ ܚܕ ܡܢ ܕܐܢܝ فريسيين، ܚܕ Pharisees. ܝܥܢܝ ܡܪܢ ܒܥܝ ܥܒܪ، ܩܒܘܠܐ ܝܠܗ ܟܝܬܐ ܕܝܗ، ܠܐ ܩܕ ܐܟܠ، ܣܒܒ ܡܫܝܚܐ ܠܐ ܬܚܡܢ ܗܘܐ ܒܘܬ ܡܐܟܘܠܬܐ. ܣܒܒ ܐܝܟ ܕܝܠܗ ܒܐܡܪܐ، ܡܐܟܘܠܬܐ ܕܝܗ، ܓܘ ܝܘܚܢܢ، ܡܐܟܘܠܬܐ ܕܝܗ ܝܠܗ ܕܥܒܕܢ ܪܙܝܐ ܕܒܒܝ، ܡܢ ܩܡ ܫܕܪܝ. ܐܝܢܐ ܒܥܒܪܐ ܝܗܘܐ، ܥܒܪܗ ܓܘ ܒܝܬܐ ܕܐܗܐ ܐܢܫܐ ܦܪܝܫܐ، ܩܕ ممكن ܡܨܝ ܗܘܐ ܚܝ̈ܐ ܕܐܗܐ ܐܢܫܐ ܫܚܠܦ ܗܘܐ ܠܗܘܢ. ܐܝܢܐ ܗܪ ܦܝܫܠܗ ܗܘ ܐܝܟ ܕܝܗܘܐ. ܩܡܘ؟ ܣܒܒ ܒܚܙܝܐ ܝܘܚ ܒܐܬܝܐ ܝܠܗ ܚܕܐ ܒܟܬܐ ܓܘ ܒܝܬ ܕܐܗܐ ܐܢܫܐ. ܐܚܟܝ ܫܡܝܥܬܐ ܝܠܗ ܒܣ ܕܡܪܢ، ܣܒܒ ܕܝܠܗ ܡܠܝܬܐ ܡܢ ܚܛܝܬܐ، ܒܐܬܝܐ ܝܠܗ، ܒܚܙܝܐ ܝܘܚ ܩܨܬ ܩܕ ܒܕܡܥ̈ܐ ܕܥܝܢ̈ܗ ܫܪܪܐ ܝܠܗ ܚܠܘܠܐ ܐܩܠܬ̈ܐ ܕܡܪܢ ܒܟܘܣܗ ܒܡܫܝܘܗ. ܐܗܐ ܒܟܬܐ ܙܢܝܬܐ، ܐܡܪܚ ܟܠܗ ܙܘܙ̈ܐ ܕܝܗ ܩܢܝܐ ܗܘܐ ܠܗܘܢ ܒܙܢܝܘܬܐ ܕܝܗܘܐ ܩܢܝܬܐ، ܚܕܐ ܒܟܬܐ ܠܐ ܨܦܝܝ ܝܗܘܐ، ܐܝܢܐ ܒܕܡܥ̈ܐ ܕܥܝܢ̈ܗ ܒܟܘܣܗ ܡܫܝܐ ܐܩܠܬ̈ܐ ܕܡܪܢ، ܒܐܬܝܐ ܥܒܪܐ ܟܣܠܗ، ܐܗܐ ܒܟܬܐ ܩܒܘܠܐ ܫܘܒܩܢܐ ܕܚܛܝܬ̈ܐ، ܘܐܗܐ ܐܢܫܐ ܦܪܝܫܐ ܕܝܠܗ ܟܝܕܐ ܩܐ ܡܪܢ، ܡܢ ܓܒܐ ܕܚܙܐ ܡܘܕܝ ܡܫܝܚܐ ܥܒܕ ܠܗ ܩܐ ܕܐܝܐ، ܘܕܐܟܝ ܐܝܐ ܒܟܬܐ ܡܩܪܘܒܐ ܝܠܗ ܓܢܗ ܩܡ ܡܪܢ ܩܕ ܦܝܫܐ ܦܘܚܠܬܐ، ܘܕܐܟܝ ܡܫܝܚܐ ܩܡ ܦܚܠ ܠܗ. ܡܢ ܓܒܐ ܕܚܙܝ ܗܘܐ ܐܢܝ ܬܪܝ ܡܢܕܝܢ̈ܐ، ܗܠܐ ܒܕܝܢܐ ܝܠܗ. ܝܕܥܬ؟ ܒܐܡܪܐ ܝܠܗ ܓܘ ܠܒܗ، ܒܐܡܪܐ ܝܠܗ، ܐܢ ܐܗܐ ܐܢܫܐ ܗܘܐ ܢܒܝܐ، ܝܥܢܝ ܐܢ ܝܗܘܐ ܚܕ نبي، ܘܝܕܥܚ ܐܝܟ ܡܫܝܚܐ ܝܠܗ ܐܠܗܐ ܕܢܒܝ̈ܐ، ܝܕܥܬ؟ ܝܠܗ ܡܠܟܐ ܕܡܠܟ̈ܐ. ܘܐܠܗܐ ܝܠܗ. ܒܐܡܪܐ ܐܢ ܝܕܥܝ ܗܘܐ ܐܢܫܐ ܐܗܐ ܡܢܝ ܝܗܘܐ، ܠܐ ܫܒܩ ܕܩܪܐ ܗܘܐ ܒܝܗ، ܣܒܒ ܐܗܐ ܒܟܬܐ ܠܐ ܝܠܗ ܨܦܝܝ. ܩܐ ܒܘܬ ܕܐܗܐ ܣܒܒ ܡܫܝܚܐ ܝܠܗ ܐܠܗܐ، ܝܕܥ ܓܘ ܠܒܐ ܕܝܝ ܘܕܝܘܟ ܘܕܟܠܢ، ܝܕܥ ܚܕ ܚܕ ܡܢܢ ܡܘܕܝ ܓܘ ܠܒܘ̈ܬܐ ܕܝܢ. ܗܠܐ ܫܡܥܘܢ ܓܘ ܠܒܗ ܬܚܡܘܢܐ، ܡܫܝܚܐ ܩܡ ܒܩܪ ܠܗ: ܫܡܥܘܢ، ܐܝܬ ܠܝ ܚܕ ܡܢܕܝ ܕܒܩܪܢܘܟ. ܐܡܝܪܗ: ܪܒܝ، ܒܩܪ. ܘܒܚܙܝܐ ܝܘܚ ܩܨܬ، ܚܕ ܐܢܫܐ ܕܝܢܢܐ ܝܗܘܐ، ܬܪܝ ܐܢܫ̈ܐ ܕܝܢܢܐ ܝܗܘܐ ܩܐ ܚܕ ܐܢܫܐ، ܚܕ 500 ܕܝܢܪ̈ܐ ܘܚܕ 50 ܕܝܢܪ̈ܐ. ܗܘ ܐܢܫܐ ܡܢ ܪ̈ܚܡܐ ܕܝܗ ܩܐ ܬܪܘܝܗܝ ܦܘܚܠ ܠܗ. ܒܩܘܪܐ ܝܠܗ ܡܪܢ ܩܐ ܕܗܘ ܫܡܥܘܢ ܗܘ ܦܪܝܫܐ: ܐܝܡܢܝ ܡܢ ܕܐܢܝ ܬܪܝ ܒܬ ܡܚܒܝ ܠܗ ܒܘܫ ܙܘܕܐ ܩܐ ܕܗܘ ܐܢܫܐ ܕܩܡ ܦܚܠ ܠܗܘܢ؟ ܐܝܡܢܝ ܒܘܫ ܙܘܕܐ؟ ܗܘ ܕܝܗܘܐ ܕܝܢܢܐ 500 ܕܝܢܪ̈ܐ، ܝܢ ܗܘ ܕܝܗܘܐ ܕܝܢܢܐ 50 ܕܝܢܪ̈ܐ؟ ܐܡܝܪܗ: ܠܐ، ܗܘ ܪܒܐ ܕܝܗܘܐ 500 ܕܝܢܪ̈ܐ. ܡܫܝܚܐ ܐܡܝܪܗ: ܕܘܙ ܕܝܢܘܟ. ܝܕܥܬ؟ ܚܪܬܐ ܒܚܙܝܐ ܝܘܚ، ܒܐܡܪܐ: ܐܢܐ ܓܘ ܒܝܬܘܟ ܐܬܐ ܠܝ، ܐܢܬ ܡܝ̈ܐ ܠܐ ܝܗܒܠܘܟ ܩܐ ܕܝܝ ܩܕ ܐܟܠܢ. ܐܗܐ ܕܡܥ̈ܐ ܕܥܝܢ̈ܗ. ܘܫܪܟܐ ܐܝܟ ܕܝܠܗ ܩܨܬ ܓܘ ܠܘܩܐ ܩܦܠܐܘܢ 7. ܝܥܢܝ ܡܪܢ ܩܘܒܠ ܠܗ ܚܪܡܫܐ ܕܝܗ، ܥܒܪܗ ܟܣܠܗ، ܐܝܢܐ ܗܘ ܐܢܫܐ ܗܠܐ ܟܠܐ ܓܘ كبرياء ܕܝܗ، ܠܐ ܩܒܘܠܐ ܩܐ ܐܢܫ̈ܐ ܚܛܝ̈ܐ، ܐܠܐ ܒܕܝܢܐ. ܘܐܢܐ ܘܐܢܬ ܡܢܝ ܝܘܚ؟ ܐܚܢܢ ܐܝܟ ܒܪܢܫܐ ܡܢܝ ܝܘܚ ܩܕ ܕܝܢܚ ܚܕ ܩܐ ܕܗܘ ܐܚܪܢܐ؟ ܐܕܝܘܡ ܒܠܟܐ ܪܒܐ ܡܢܢ ܒܥܒܪܚ ܓܘ ܥܘܡܪܐ، ܓܘ ܥܕܬܐ، ܘܒܠܟܐ ܟܠ ܚܕܒܫܒܐ ܓܘ ܥܕܬܐ ܝܘܚ، ܐܝܢܐ ܐܢ ܚܙܐ ܠܢ ܚܕ ܐܢܫܐ ܕܝܠܗ ܒܫܢ̈ܐ ܠܐ ܝܠܗ ܐܬܝܐ ܠܥܕܬܐ، ܘܝܕܥܚ ܚܕ ܐܢܫܐ ܠܐ ܝܠܗ ܗܘܝܐ ܨܦܝܝ، ܚܕ ܐܢܫܐ ܥܒܝܕܐ ܝܠܗ ܚܛܝܬ̈ܐ، ܐܢ ܐܬܐ ܠܗ ܥܒܪܗ ܓܘ ܥܘܡܪܐ، ܒܫܪܚ ܚܕ ܪܫܐ ܦܪܬܘܠܐ ܒܝܗ، ܘܐܚܢܢ ܓܘ ܒܝܬܐ ܕܐܠܗܐ ܒܫܪܚ ܒܕܝܢܐ. ܗܐ، ܗܠ ܐܕܝܐ ܐܝܟܐ ܝܬ ܗܘܐ؟ ܚܙܚ ܐܕܝܐ ܕܘܠܗ ܐܬܐ ܠܘܟ، ܒܠܟܐ ܡܪܝܥܐ ܝܠܗ ܡܢ ܗܕܟ ܐܬܐ ܠܗ. ܝܕܥܬ؟ ܓܘ ܒܝܬܐ ܕܐܠܗܐ، ܝܥܢܝ ܪܒܐ ܓܗ̈ܐ ܒܫܡܥܐ ܝܘܢ، ܒܠܟܐ ܐܢܐ ܓܘ ܥܕܬܐ ܝܘܢ، ܓܘ ܥܘܡܪܐ ܝܘܢ، ܐܝܢܐ ܦܓܪܐ ܝܘܢ ܓܘ ܥܘܡܪܐ، ܐܝܢܐ ܒܪܘܚܝ ܠܐ ܝܘܢ ܓܘ ܥܘܡܪܐ. ܐܘܦ ܐܢܝ ܦܪ̈ܝܫܐ، ܗܕܟܐ ܠܐ ܗܘܚ ܕܝܢܢ̈ܐ، ܗܝܟ ܥܕܢܐ ܠܐ ܗܘܚ ܕܝܢ̈ܐ. ܣܒܒ ܐܠܗܐ ܩܐ ܕܝܝ ܡܚܒ، ܐܘܦ ܩܐ ܕܗܘ ܚܛܝܐ ܡܚܒ. ܐܝܟ ܕܗܡܫܐ ܟܐ ܐܡܪܢ، ܐܠܗܐ ܚܛܝܬܐ ܟܐ ܣܢܝ ܠܗ. ܐܠܗܐ ܚܛܝܬܐ ܟܐ ܣܢܝ ܠܗ، ܐܝܢܐ ܩܐ ܚܛܝܐ ܟܐ ܡܚܒ. ܝܕܥܬ؟ ܐܠܗܐ ܕܪܩܘܒܠ ܕܚܛܝܬܐ ܝܠܗ، ܣܒܒ ܚܛܝܬܐ ܡܢ ܣܛܢܐ ܝܠܗ. ܐܝܢܐ ܐܠܗܐ ܩܐ ܚܛܝܐ ܡܚܒ، ܟܐ ܒܥܐ. ܝܥܢܝ ܐܕܝܘܡ ܓܫܩܬ، ܐܘܦ ܡܢ ܡܫܠܡܢ̈ܐ، ܕܝܢܐ ܡܫܠܡܢ̈ܐ ܝܢ ܬܘܕܝܬ̈ܐ ܐܚܪ̈ܢܐ، ܠܐ ܝܢܐ ܟܪ̈ܣܛܝܢܐ، ܒܕܝܪܐ ܝܢܐ ܩܒܘܠܐ ܝܢܐ ܡܫܝܚܐ، ܡܫܝܚܐ ܒܚܦܩܐ ܝܠܗ، ܩܒܘܠܐ ܝܠܗ، ܡܥܒܘܪܐ ܝܠܗ ܓܘ ܚܕ ܦܣܩܐ ܡܢ ܕܡܫܝܚܝ̈ܐ. ܘܒܠܟܐ ܐܢܝ ܒܬ ܥܒܪܝ ܠܡܠܟܘܬܐ ܕܫܡܝܐ، ܒܠܟܐ ܐܚܢܢ ܕܝܚܢ ܩܕܡܐ ܗܝܟ ܥܕܢܐ ܠܐ ܚܙܚ ܠܗ ܡܠܟܘܬܐ ܕܫܡܝܐ. ܐܢ ܗܘܚ ܕܝܢ̈ܐ، ܘܕܝܢܚ ܚܕ ܩܐ ܕܗܘ ܐܚܪܢܐ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܠܐ ܕܝܢܚ. ܐܘܦ ܐܢ ܗܘܚ ܓܘ ܥܘܡܪܐ، ܡܘܚܒ̈ܝ، ܗܘܚ ܗܫܝܪ، ܚܕܚ ܐܝܡܢ ܕܚܙܚ ܚܕ ܐܢܫܐ ܕܝܠܗ ܒܐܬܝܐ ܠܥܕܬܐ، ܠܐ ܝܠܗ ܐܬܝܐ، ܒܐܬܝܐ ܠܥܕܬܐ، ܡܚܝܐ ܓܘ ܨܕܪܗ، ܒܛܠܒܐ ܡܢ ܐܠܗܐ. ܣܒܒ ܐܠܗܐ ܩܠܗ ܟܐ ܫܡܥ ܠܗ، ܐܠܗܐ ܟܐ ܒܥܐ ܠܢ، ܟܠܢ ܟܐ ܒܥܐ ܠܢ. ܩܐ ܒܘܬ ܕܐܗܐ ܡܫܝܚܐ ܟܟܚ ܠܗ، ܚܙܐ ܠܗ ܠܝܬ ܠܗ فايدة، ܡܢ ܕܐܘܐ ܦܪܝܫܐ ܠܝܬ ܠܗ فايدة، ܡܢ ܦܪܝܫܐ ܐܚܪܢܐ ܠܝܬ ܠܗ فايدة. ܘܐܢ ܓܫܩܚ ܡܢ ܩܕܡ ܩܪܚ ܠܗ ܐܚܢܢ ܐܗܐ ܡܬܠܐ ܕܝܗܒܠ ܠܗ ܡܪܢ ܓܘ ܠܘܩܐ 15، ܓܘ ܓܪܓܐ ܩܕܡܝܐ ܒܐܡܪܐ ܝܠܗ، ܐܝܢܐ ܩܘܪܒܢܐ ܝܗܘܐ ܠܟܣܠܗ، ܩܪܒܘܢܐ ܝܗܘܐ ܠܟܣܠܗ ܟܠܗ ܕܡܓܟܝ̈ܐ. ܕܡܓܟܝ̈ܐ ܗܠܒܬ ܠܫܢܐ ܦܪܣܝܐ ܠܚܝܠܐ، ܝܥܢܝ ܐܢܝ ܕܫܩܠܝ taxes، ضرائب، ܡܕܬܐ ܕܫܩܠܝ ܠܗ. ܒܐܡܪܐ ܩܪܒܘܢܐ ܝܗܘܐ ܠܟܣ ܡܪܢ. ܘܝܕܥܬ ܕܐܢܝ ܫܩܠܢ̈ܐ taxes، ܝܥܢܝ ܒܠܫܢܐ ܣܘܝܕܝܐ skatt ܕܝ ܩܪܝ ܠܗ، ܝܗܘܕܝ̈ܐ ܠܐ ܡܚܒܝ ܗܘܘ ܠܗܘܢ، ܣܢܝ ܗܘܘ ܠܗܘܢ. ܘܐܕܝܘܡ ܙܐ ܓܘ ܙܒܢܐ ܕܝܢ، ܪܒܐ ܡܢܢ، ܪܒܐ ܡܢ ܐܢܫ̈ܐ ܒܚܙܝܬ ܠܗܘܢ ܠܐ ܡܚܒܝ. ܗܪ ܗܘܐ ܠܗ ܩܨܬ taxes ܓܪܒܝ ܡܪܚܩܝ ܠܗ ܓܢܗ، ܦܠܛܝ ܒܐܘܪ̈ܚܬܐ ܐܚܪ̈ܢܐ ܩܕ ܙܘܙ̈ܐ ܠܐ ܦܝܫܝ ܫܩܝܠܐ. ܘܒܐܡܪܐ ܝܠܗ ܠܘܩܐ ܐܢܝ ܐܢܫ̈ܐ ܫܘܪܐ ܠܗܘܢ ܒܐܬܝܐ ܠܓܒܐ ܕܡܫܝܚܐ. ܗܠܒܬ ܠܐ ܡܢܫܝܚ ܩܕ ܡܬܝ ܕܟܬܒ ܠܗ ܐܘܢܓܠܝܘܢ ܩܐ ܕܝܢ، ܡܬܝ ܝܗܘܐ ܚܕ ܡܢ ܕܐܢܝ عشارين، ܫܩܠܝ ܗܘܘ taxes. ܗܝܓܗ ܒܐܡܪܐ ܝܠܗ ܠܘܩܐ ܩܐ ܕܝܢ، ܒܐܡܪܐ ܐܝܢܐ ܩܪܒܘܢܐ ܝܗܘܐ ܠܟܣܠܗ ܟܠܗ ܕܡܓܟܝ̈ܐ ܘܚܛܝ̈ܐ. ܚܛܝ̈ܐ. ܠܐ ܐܢܫ̈ܐ ܨܦܝܝ. ܕܫܡܥܝ ܗܘܘ ܠܗ. ܣܒܒ ܚܕ ܐܢܫܐ ܕܝܠܗ ܟܦܝܢܐ ܒܥܐ ܫܡܥ ܗܡܙܡܢ ܕܚܝ̈ܐ. ܚܕ ܐܢܫܐ ܕܝܠܗ ܡܪܝܥܐ ܒܥܐ ܐܙܠ ܟܣ ܐܣܝܐ، ܠܐ ܝܠܗ؟ ܠܐ ܐܬܐ ܠܝ ܩܪܢ ܕܐܢܝ ܕܝܢܐ صح، ܐܠܐ ܐܢܝ ܕܝܢܐ ܡܪ̈ܥܐ ܩܐ ܬܝܒܘܬܐ. ܡܫܝܚܐ ܐܝܬ ܗܡܙܘܡܐ ܝܠܗ ܒܣ ܬܝܒܘܬܐ. ܐܢܝ ܐܢܫ̈ܐ عشارين، ܫܩܠܢ̈ܐ taxes ܘܚܛܝ̈ܐ ܕܝܗܘܘ ܒܐܬܝܐ ܩܕ ܫܡܥܝ ܗܘܘ ܠܗܡܙܡܢ ܕܡܪܢ، ܒܚܙܝܐ ܝܘܚ ܒܐܡܪܐ ܘܣܦܪ̈ܐ ܘܦܪ̈ܝܫܐ ܛܪܛܡܝ ܗܘܘ. ܝܥܢܝ فريسيين وكتبة، Pharisees ܘscribes، ܐܢܝ ܕܝܗܘܘ ܚܫܝ ܗܘܘ ܓܢܗ، ܠܒܫܝ ܗܘܘ ܓܘܠ̈ܐ ܘܡܟܬܝ ܗܘܘ ܐܢܝ ܦܘܩܕܢ̈ܐ ܕܐܠܗܐ، ܡܬܝ ܗܘܘ ܠܗܘܢ fracture ܘܣܝܩܪܝ، ܡܬܝ ܗܘܘ ܠܗܘܢ ܥܠ ܪܫܝܗܝ، ܘܒܝܕܬܝܗܝ ܡܪܝܚܝ ܗܘܘ ܠܗܘܢ، ܘܥܕܬܐ ܕܦܪ̈ܝܫܐ ܦܪ̈ܝܫܐ ܕܝܗܘܕܝܘܬܐ، ܐܢܝ كبرياء ܘܫܘܗܪܐ ܕܝܗܘܐ ܓܘ ܠܒܝܗܝ، ܗܝܟ ܥܕܢܐ ܠܐ ܝܗܘܘ ܡܨܝܐ ܕܡܟܦܝ ܗܘܘ ܠܗ ܓܢܗ. ܠܐ ܐܚܟܝ ܠܐ ܝܗܘܘ ܡܨܝܐ ܡܟܦܝ ܗܘܘ ܓܢܗ، ܐܝܢܐ ܐܝܡܢ ܕܒܚܙܝܐ ܝܗܘܘ ܩܕ ܐܢܝ ܐܢܫ̈ܐ ܚܛܝ̈ܐ ܒܐܬܝܐ ܠܓܒܐ ܕܡܪܢ، ܒܐܡܪܐ ܛܪܛܘܡܐ ܝܗܘܘ، ܣܘܕܐ ܠܐ ܝܗܘܘ ܒܐܬܝܐ. ܘܐܡܪܝ ܗܘܘ، ܐܗܐ، ܝܥܢܝ ܦܫܛܝ ܐܝܕܗ، ܗܐ، ܐܗܐ، ܝܥܢܝ ܡܫܝܚܐ، ܠܚܛܝ̈ܐ ܩܒܘܠܐ ܝܠܗ ܘܒܐܟܠܐ ܝܠܗ ܥܡܝܗܝ. ܗܕܝܐ ܐܚܬܘܢ ܩܡܘܕܝ ܝܬܘܢ ܒܠܝܡܐ ܩܐ ܡܪܢ؟ ܝܐ ܣܦܪ̈ܐ ܘܦܪ̈ܝܫܐ، ܠܐ ܗܕܝܐ ܡܪܢ ܠܐ ܥܒܪܗ ܟܣ ܚܕ ܡܢܘܟܘܢ ܦܪܝܫܐ، ܐܝܟ ܕܐܡܪܝ ܡܘܕܟܪܝ ܫܡܐ ܕܝܗ ܫܡܥܘܢ. ܚܙܚ ܠܐ ܬܘܒ ܠܗ. ܬܐ ܡܪܢ ܗܕܝܐ ܦܠܛ ܠܗ ܡܢ ܟܣܠܘܟܘܢ، ܣܒܒ ܠܐ ܝܬܘܢ ܩܒܘܠܐ ܗܡܙܡܢ ܕܝܗ، ܒܬ ܚܕܪ ܓܘ ܐܢܫ̈ܐ ܚܛܝ̈ܐ. ܐܝܟ ܕܝܠܗ ܒܚܕܪܐ ܐܕܝܘܡ ܓܘܢ ܒܪܘܚܗ ܘܩܐ ܕܝܢ ܚܛܝ̈ܐ، ܘܩܕܡܝܐ ܐܢܐ ܡܝܬܘܝܐ ܝܠܗ ܠܓܒܐ ܕܝܗ. ܬܐ ܒܘܬ ܕܐܗܐ ܒܚܙܝܐ ܝܘܚ ܡܢ ܒܬܪ ܗܕܟ ܡܪܢ ܡܝܬܘܝܐ ܝܠܗ ܐܗܐ ܡܬܠܐ. ܘܡܬܠܐ ܕܝܠܗ ܒܐܡܪܗ، ܗܠܒܬ ܡܢ ܩܕܡ ܐܬܚ ܠܡܬܠܐ، ܝܠܗ ܡܪܢ ܒܝܗܒܐ ܝܠܗ ܬܪܝ ܡܬܠ̈ܐ ܡܢ ܩܕܡ ܡܬܠܐ ܕܒܪܘܢܐ ܐܣܘܛܐ. ܚܕ ܗܡܙܘܡܐ ܝܠܗ ܒܣ ܡܢܝ ܝܠܗ ܡܢܘܟܘܢ ܐܢ ܗܘܝ ܠܗ 100 ܥܪ̈ܒܐ ܘܬܠܚ ܚܕ ܡܢܗ ܠܐ ܫܒܩ 99 ܓܘ ܒܪܝܐ ܘܐܙܠ ܛܘܒܪ ܕܛܠܩ ܠܗ. ܘܐܚܪܢܐ ܡܬܠܐ ܒܝܗܒܐ ܝܠܗ ܒܣ ܕܒܟܬܐ ܕܐܝܬ ܠܗ 10 ܙܘܙ̈ܐ. ܘܗܘ ܡܬܠܐ ܕܒܪܘܢܐ ܐܣܘܛܐ. ܛܘܠܢ ܬܘ ܐܢܝ ܡܬܠ̈ܐ ܗܡܙܘܡܐ ܝܠܗ ܒܣ ܕܚܕ ܡܢܕܝ. ܝܥܢܝ خلاصة ܕܝܗ، conclusion ܕܝܗ ܝܠܗ ܒܘܬ ܚܕ ܡܢܕܝ. ܝܠܗ ܐܠܗܐ ܟܐ ܦܚܠ ܚܛܝ̈ܐ. ܥܪܒܐ ܕܛܠܩ ܠܗ ܝܠܗ ܐܡܪܚ، ܪܥܝܐ ܕܝܠܗ ܛܒܐ ܒܬܪܗ ܝܠܗ ܗܪ ܡܫܝܚܐ ܒܓܢܗ. ܐܢܐ ܝܘܢ ܪܥܝܐ ܛܒܐ. 99 ܓܢܬ̈ܐ ܝܢܐ ܙܕܝܩ̈ܐ. ܐܢܝ ܠܐ ܝܢܐ ܣܢܝܩ̈ܐ ܩܕ ܡܫܝܚܐ ܐܙܠ ܒܬܪܗ. ܐܝܢܐ ܗܘ ܛܠܝܩܐ ܕܝܠܗ ܚܛܝܐ ܡܫܝܚܐ ܚܫ ܠܗ ܒܬܪܗ. ܘܒܚܙܝܐ ܝܘܚ ܒܐܡܪܐ ܐܝܡܢ ܡܘܫܟܚ ܠܗ ܚܕܝ ܠܗ ܒܝܗ ܘܩܡ ܫܩܠ ܠܗ ܠܕܪܥܢܗ، ܝܥܢܝ الأكتاف ܕܝܗ، ܣܒܒ ܚܛܝܬܐ ܟܐ ܡܢܦܠܐ ܠܢ، ܟܐ ܫܒܩܐ ܠܢ ܪܒܐ ܢܒܝܠ̈ܐ ܘܙܒܘܢ̈ܐ. ܘܫܩܠ ܠܢ ܡܪܢ ܥܠ ܪܘܫܢܗ، ܝܥܢܝ ܚܛܝܬ̈ܢ ܟܠܗ ܟܐ ܫܩܠ ܠܗܘܢ. ܘܗܘ ܛܥܝܢܐ ܠܗ ܚܛܝܬ̈ܢ، ܐܝܟ ܕܐܡܝܪܗ ܐܫܥܝܐ، ܥܠ ܓܢܗ ܦܝܫ ܠܗܘܢ ܒܙܡܪܐ ܥܠ ܩܝܣܐ ܕܙܩܝܦܐ. ܡܪ ܒܕܗܝ ܥܕܢܐ ܙܐ ܒܐܡܪܐ، ܐܝܡܢ ܕܫܩܠ ܠܗܘܢ ܥܕܪ̈ܢܢ ܘܟܐ ܐܬܐ ܠܒܝܬܗ، ܘܟܐ ܩܪܐ ܒܐܡܪܐ ܠܕܘܣܬܗ ܘܠܐܢܫ̈ܗ، ܘܟܐ ܐܡܪ: ܚܕܝܡܘܢ ܥܡܝ ܕܡܘܫܟܚ ܠܝ ܥܪܒܐ ܕܝܗܘܐ ܛܠܝܩܐ. ܚܙܝ، ܠܐ ܐܡܝܪܗ ܚܕܝܡܘܢ ܥܡ ܥܪܒܝ، ܚܕܝܡܘܢ ܥܡܝ. ܣܒܒ ܚܕܘܬܐ ܕܐܠܗܐ ܝܠܗ. ܐܝܡܢ ܕܚܕ ܚܛܝܐ ܬܘܒ ܘܕܥܪ، ܚܕܘܬܐ ܕܡܪܝܐ ܝܠܗ. ܘܒܕܘܡܐ ܕܠܐ ܐܚܪܢܐ ܕܒܟܬܐ ܕܐܝܬ ܠܗ 10 ܙܘܙ̈ܐ ܕܝܠܗ ܬܠܘܩܐ، ܐܝܢ ܡܠܦܢ̈ܐ ܦܪ̈ܝܫܐ ܦܫܘܩܐ ܝܢܐ ܘܗܪ ܒܝܗܒܐ ܝܢܐ ܩܕ ܒܟܬܐ ܒܪܡܙܐ ܝܠܗ ܠܥܕܬܐ. ܐܝܡܢ ܙܘܙ̈ܐ ܒܬܠܩܐ ܝܠܗ، ܝܥܢܝ ܚܕ ܡܢ ܗܕܡ̈ܐ ܕܝܗ ܒܬܠܩܐ ܝܠܗ. ܣܒܒ ܐܙܠ ܛܒܐ ܒܬܪܗ، ܗܫܝܪܘܬܐ ܗܠ ܐܝܓܗ ܕܡܫܟܚܐ ܠܗ ܘܡܝܬܐ ܠܗ ܡܢܕܪܫ ܓܘ ܒܝܬܐ، ܝܥܢܝ ܕܝܠܗ ܓܘ ܥܕܬܐ. ܚܪܬܐ ܐܝܬ ܒܐܬܝܐ ܝܘܚ ܠܡܬܠܐ ܕܒܪܘܢܐ ܐܣܘܛܐ ܝܢ الابن الضال. ܐܝܟ ܕܐܡܝܪܝ ܐܗܐ ܡܬܠܐ ܕܘܙܘܬܐ ܝܠܗ ܪܒܐ ܪܒܐ ܡܥܓܒܢܐ، ܪܒܐ ܚܝܠܢܐ. ܘܐܢܐ ܚܕ ܡܢ ܣܘܓܝܬ̈ܐ ܕܝܘܢ ܥܒܝܕܘܢ ܥܠ ܕܐܗܐ ܡܬܠܐ. ܡܬܠܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܗܕܟܐ. ܝܥܢܝ ܡܪܢ ܒܐܡܪܐ ܝܠܗ. ܐܡܝܪܗ ܚܕ ܒܒܐ، ܝܥܢܝ ܒܒܐ، ܚܕ ܐܢܫܐ ܡܚܠܝܛܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܘܐܡܝܪܗ ܠܒܒܗ ܒܪܘܢܐ ܙܥܘܪܐ: ܒܒܝ، ܗܒܠܝ ܣܗܡܐ ܕܡܢܕܝ ܕܡܛܝ ܠܝ. ܘܦܘܠܝ ܠܗ ܩܬܗ ܡܢܕܝܗ. ܒܒܐ ܦܘܠܝ ܠܗ. ܒܬܪ ܚܕܟܡܐ ܝܘܡܢ̈ܐ، ܓܡܥ ܠܗ ܒܪܘܢܐ ܙܥܘܪܐ ܟܠ ܡܢܕܝ، ܟܠܗ ܡܢܕܝܗ، ܘܚܫ ܠܗ ܠܚܕ ܐܬܪܐ ܪܚܩܐ. ܟܕ ܬܘܡܡ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ، ܗܘܐ ܠܗ ܟܦܢܐ ܓܘܪܐ ܒܗܘ ܐܬܪܐ. ܘܫܘܪܐ ܠܗ ܠܒܨܪܐ ܠܐܩܠ ܕܐܗܐ ܒܪܘܢܐ ܙܥܘܪܐ. ܘܚܫ ܠܗ ܛܒܝ ܠܗ ܠܚܕ ܡܢ ܒܢܘܢ̈ܐ ܕܡܕܝܢܬܐ ܕܗܘ ܐܬܪܐ، ܘܗܘ ܩܡ ܫܕܪ ܠܗ ܠܚܩܠܐ ܩܕ ܡܪܥܐ ܩܐ ܚܙܘܪ̈ܐ. ܘܫܒܬ ܗܘܐ ܩܕ ܡܠܝ ܗܘܐ ܠܗ ܟܝܣܐ ܡܢ ܚܪܘܒܐ ܕܐܟܠܝ ܗܘܘ ܐܢܝ ܚܙܘܪ̈ܐ. ܚܕ ܦܨܬ، ܐܡܪܚ ܐܝܠܢܐ. ܘܗܝܟ ܚܕ ܐܢܫܐ ܠܐ ܝܗܒܠ ܗܘܐ ܠܗ. ܗܝܓܗ ܟܕ ܪܓܫ ܠܗ ܠܓܢܗ، ܐܬܐ ܠܗ ܠܟܣ ܓܢܗ، ܪܓܫ ܠܗ ܠܓܢܗ، ܐܡܝܪܗ: ܟܡܐ ܠܝ ܓܘܬ̈ܐ ܕܗܩܐ ܕܒܒܝ ܙܘܕܐ ܝܠܗ ܩܐ ܕܝܗܝ ܠܚܡܐ، ܘܐܢܐ ܠܐܟܐ ܡܢ ܟܦܢܝ ܒܬܠܩܐ ܝܘܢ. ܒܬ ܩܝܡܢ ܒܬ ܐܙܠܢ ܟܣ ܒܒܝ، ܘܒܬ ܐܡܪܢ ܩܐ ܒܒܝ: ܚܛܝ ܠܝ ܒܫܡܝܐ ܘܩܡܘܟ، ܘܠܐ ܚܫܚܢ ܒܪܘܢܘܟ ܦܝܫܢ ܩܪܝܐ. ܐܝܢܐ ܥܒܕ ܠܝ ܐܝܟ ܚܕ ܡܢ ܪ̈ܓܘܬܘܟ ܕܗܩܐ، ܝܥܢܝ ܡܢ ܕܐܢܝ ܕܝܬ ܕܒܝܩܐ ܒܝ، ܐܡܪܚ ܟܪ، ܐܝܟ ܕܐܡܪܚ. ܦܠܚ. ܘܩܡ ܠܗ ܐܬܐ ܠܗ ܠܟܣ ܒܒܗ. ܘܩܡ ܠܗ ܐܬܐ ܠܗ ܠܟܣ ܒܒܗ. ܘܗܠ ܗܘ ܪܚܩܐ، ܩܡ ܚܙܐ ܠܗ ܒܒܗ ܘܪܘܚܡ ܠܗ ܥܠܗ، ܘܪܚܛ ܠܗ ܢܦܠ ܠܗ ܥܠ ܩܕܪܗ ܘܢܫܩ ܠܗ. ܒܒܐ ܒܢܫܩܐ ܝܠܗ ܩܐ ܒܪܘܢܗ. ܐܡܝܪܗ ܐܠܗ ܒܪܘܢܗ: ܒܒܝ، ܚܛܝ ܠܝ ܒܫܡܝܐ ܘܩܡܘܟ، ܡܐܕܝܐ ܠܐ ܚܫܚܢ ܒܪܘܢܘܟ ܦܝܫܢ ܩܪܝܐ. ܐܝܢܐ ܚܙܝ ܓܘܘܒ ܕܒܒܐ ܡܘܕܝ ܝܠܗ. ܐܝܢܐ ܒܒܗ ܐܡܝܪܗ ܩܐ ܪ̈ܓܘܬܗ: ܦܠܛܘܢ ܓܘܒܐ ܡܢ ܟܠܗ ܒܘܫ ܨܦܝܝ ܡܠܒܫܘܢ ܠܗ، ܡܚܝܡܘܢ ܐܝܣܩܬܐ ܒܐܝܕܗ ܘܨܘܠܐ ܒܐܩܠܗ، ܘܡܝܡܘܢ ܩܛܘܠܘܢ ܬܘܪܐ ܛܪܝܨܐ ܕܐܟܠܚ ܥܒܕܚ ܒܘܣܡܐ، ܕܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ، ܘܛܠܝܩܐ ܝܗܘܐ ܦܝܫ ܠܗ ܡܫܟܝܚܐ. ܘܫܘܪܐ ܠܗܘܢ ܒܐܟܠܐ، ܒܚܡܠܐ ܘܡܒܣܘܡܐ، ܒܪܘܢܐ ܛܠܝܩܐ ܝܗܘܐ ܕܥܪܗ. ܐܗܐ ܒܒܐ ܙܐ ܐܝܟ ܕܐܡܝܪܢ ܐܝܬ ܗܘܐ ܠܗ ܚܕ ܒܪܘܢܐ ܐܚܪܢܐ ܓܘܪܐ. ܐܗܐ ܒܪܘܢܐ ܓܘܪܐ ܓܘ ܚܩܠܐ ܝܗܘܐ، ܒܐܡܪܐ ܟܕ ܐܬܐ ܠܗ ܩܘܪܒܢ ܠܗ ܠܟܣ ܒܝܬܐ، ܫܡܥ ܠܗ ܩܠܐ ܕܙܡܪܐ ܘܪܩܕܐ. ܩܪܐ ܠܗ ܩܐ ܚܕ ܡܢ ܕܐܢܝ ܝܠ̈ܐ ܘܒܘܩܪܗ: ܡܘܕܝ ܝܠܗ ܐܗܐ ܡܢܕܝ؟ ܪܩܕܐ ܘܙܡܪܐ ܡܘܕܝ ܝܠܗ ܒܪܝܐ؟ ܐܡܪ ܐܠܗ: ܐܚܘܢܘܟ ܐܬܐ ܠܗ ܘܩܛܠ ܠܗ ܒܒܘܟ ܬܘܪܐ ܛܪܝܨܐ، ܣܒܒ ܩܡ ܩܒܠ ܠܗ ܗܘ ܨܚ. ܟܪܒ ܠܗ ܗܘ ܒܪܘܢܐ ܓܘܪܐ، ܠܐ ܒܥܝ ܗܘܐ ܩܕ ܥܒܪ ܗܘܐ، ܦܠܛ ܠܗ ܗܕܟܐ ܒܒܗ ܘܦܘܪܦܠ ܠܗ ܒܝܗ. ܐܝܢܐ ܗܘ ܓܘܘܒ ܠܗ ܐܡܝܪܗ ܩܐ ܒܒܗ: ܐܢܐ ܟܡܐ ܫܢ̈ܐ ܐܢܐ ܦܠܚܐ ܝܘܢ ܪܓܘܬܐ ܩܐ ܕܝܘܟ، ܘܗܝܟ ܥܕܢܐ ܠܦܘܩܕܢܘܟ ܠܐ ܝܘܢ ܥܒܝܪܐ، ܘܐܢܬ ܚܕ ܓܕܝܐ ܠܐ ܝܗܒܠܘܟ ܩܐ ܕܝܝ ܩܕ ܐܟܠܢ ܗܘܐ، ܥܒܕܢ ܗܘܐ ܐܘܦ ܐܢܐ ܒܘܣܡܐ ܥܡ ܕܘܣܬܝ. ܐܝܢܐ ܩܐ ܕܐܗܐ ܒܪܘܢܘܟ، ܐܘܦ ܗܘ ܦܘܫܛ ܠܗ ܐܝܕܗ. ܐܝܢܐ ܩܐ ܕܐܗܐ ܒܪܘܢܘܟ، ܟܕ ܒܘܪܒܙ ܠܗ، ܝܥܢܝ ܩܐ ܕܗܘ ܒܪܘܢܐ ܐܚܘܢܐ ܙܥܘܪܐ، ܟܕ ܒܘܪܒܙ ܠܗ ܡܢܕܝܘܟ ܥܡ ܙܢܝܬܐ، ܘܐܬܐ ܠܗ ܦܪܡ ܠܘܟ ܩܬܗ ܬܘܪܐ ܬܪܝܨܐ. ܗܝܓܗ ܒܒܐ ܐܡܝܪܗ ܩܐ ܒܪܘܢܗ، ܩܐ ܕܗܘ ܒܪܘܢܐ ܓܘܪܐ: ܐܢܬ ܟܠ ܙܒܢܐ ܥܡܝ ܝܘܬ، ܘܟܠ ܡܢܕܝ ܕܝܝ ܕܝܘܟ ܝܠܗ. ܐܝܢܐ واجب ܝܠܗ ܩܬܢ ܕܥܒܕܚ ܒܘܣܡܐ ܘܚܕܚ، ܕܐܗܐ ܐܚܘܢܘܟ ܡܝܬܐ ܝܗܘܐ ܘܚܝܐ ܠܗ، ܘܬܠܝܩܐ ܝܗܘܐ ܘܦܝܫܠܗ ܡܘܫܟܚܐ. ܬܠܝ ܠܓܒܐ، ܬܠܝ ܠܓܒܐ، ܕܡܫܟܚܢ ܚܒܪܐ. ܚܙܐ ܠܝ ܕܚܕ ܐܢܐ ܒܢܘܫܝ ܦܝܫܐ ܝܘܢ ܒܥܠܡܐ ܥܒܪܐ. ܬܠܝ ܠܓܒܐ، ܬܠܝ ܠܓܒܐ، ܕܡܫܟܚܢ ܚܕ ܚܒܪܐ. ܚܙܐ ܠܝ ܕܪܚܩܐ ܝܘܢ ܒܢܘܫܝ ܦܝܫܐ ܝܘܢ ܘܥܕܢܐ ܒܥܒܪܐ. ܒܢܘܫܝ ܦܝܫܐ ܝܘܢ ܘܥܕܢܐ ܒܥܒܪܐ. ܝܥܢܝ ܐܢ ܐܗܐ ܡܬܠܐ ܩܫܐ ܐܢܫܐ، ܝܥܢܝ ܩܪܐ ܠܗ ܓܢܗ، تأمل ܥܒܕ ܓܢܗ، ܒܬ ܚܙܬ ܕܘܙܘܬܐ ܕܝܘܚ ܚܛܝ̈ܐ ܒܬ ܒܟܚ. ܣܒܒ ܒܬ ܚܙܚ ܟܡܐ ܐܠܗܐ ܒܣܝܡܐ ܝܠܗ، ܟܡܐ ܝܠܗ ܡܪܚܡܢܐ، ܟܡܐ ܐܠܗܐ، ܫܘܒܚܐ ܠܫܡܗ، ܐܝܡܢ ܕܓܪܕ ܠܗܘܢ ܚܛܝܬ̈ܢ، ܐܝܡܢ ܫܩܠ ܠܗܘܢ ܚܛܝܬ̈ܢ، ܗܝܟ ܥܕܢܐ ܠܐ ܕܐܪ ܬܚܪ ܠܗܘܢ. Right? ܝܥܢܝ ܐܢܐ ܘܐܢܬܝ، ܐܢ ܚܕ ܐܢܫܐ ܝܕܥܚ ܥܒܕܐ ܝܠܗ ܚܕ ܓܢܗܐ ܒܝܢ، ܚܕ ܚܛܝܬܐ ܒܝܢ، ܐܘܦܢ ܝܡܪܚ ܒܠܟܐ ܦܚܠܚ ܠܗ، ܐܝܢܐ ܗܡܫܐ ܒܫܒܩܚ ܚܕ خط رجعة، ܐܝܟ ܕܐܡܪܚ ܒܥܪܒܝ ܝܡܪܚ ܠܗ، ܗܡܫܐ ܓܘ ܒܠܢ ܝܠܗ. ܐܢ ܐܬܐ ܠܗ ܚܕ ܝܘܡܐ ܩܡ ܡܣܩܕ ܠܢ، ܡܚܚ ܠܗ ܓܘ ܦܬܗ. Right? ܐܝܢܐ ܡܪܝܐ ܐܠܗܐ ܠܐ ܝܠܗ ܗܕܟ. ܡܪܝܐ ܐܠܗܐ ܠܐ ܡܚܐ ܠܗ ܓܘ ܦܬܢ. ܟܡܐ ܐܗܐ ܕܘܢܝܐ ܕܝܘܚ ܒܚܝܐ ܓܘܗ ܐܕܝܘܡ ܓܫܩܬ، ܟܡܐ ܚܛܝ̈ܐ ܐܝܬܢ ܓܘ ܕܘܢܝܐ؟ ܬܠܬ ܝܡܐ. ܟܠܢ. ܘܡܪܝܐ ܝܕܥ ܠܗܘܢ ܚܛܝܬ̈ܐ ܕܚܕ ܚܕ ܡܢܢ. ܣܒܒ ܐܡܪܐ ܝܠܗ ܓܘ أمثال، ܡܬܠ̈ܐ، ܟܠ ܡܢܕܝ ܫܘܠܚܝܐ ܝܠܗ ܩܡ ܥܝܢܐ ܕܡܪܝܐ. ܟܠ ܡܢܕܝ ܡܪܝܐ ܟܐ ܚܙܐ ܠܗ. ܡܢܝ ܝܠܗ ܥܒܕܐ ܛܒܬܐ، ܡܢܝ ܝܠܗ ܥܒܕܐ ܒܝܫܬܐ. ܟܡܐ ܚܛܝ̈ܐ ܐܝܬܢ. ܘܐܗܐ ܡܬܠܐ ܒܣܝܪܢ ܝܠܗ ܒܚܘܒܐ ܕܐܠܗܐ. ܐܗܐ ܒܒܐ ܕܐܝܬ ܠܗ ܬܪܝ ܒܢܘܢ̈ܐ، ܝܠܗ ܐܠܗܐ ܒܓܢܗ. ܒܒܐ ܝܠܗ ܐܠܗܐ. ܬܪܝ ܒܢܘܢ̈ܐ ܒܪܡܙܐ ܝܢܐ ܠܬܪܝ ܛܝܦ̈ܐ. ܚܕ ܕܝܗܘܕܝ̈ܐ، ܘܗܘ ܒܪܘܢܐ ܙܥܘܪܐ ܒܪܡܙܐ ܝܠܗ ܠأمم، ܝܢ Gentiles، ܝܢ غير اليهود. ܘܐܝܟ ܕܐܡܝܪܝ ܠܘܩܐ ܒܘܫ ܙܘܕܐ ܒܬ ܚܙܝܬ ܠܗ ܗܡܙܘܡܐ ܝܠܗ ܒܓܪܫܐ ܝܠܗ ܐܢܫ̈ܐ ܕܝܢܐ ܠܒܕܪ ܡܢ ܝܗܘܕܝܘܬܐ. ܗܡܙܘܡܐ ܝܠܗ ܩܐ ܕܝܗܝ ܩܕ ܡܕܥ ܒܐܘܢܓܠܝܘܢ ܕܝܗ، ܩܕ ܐܚܬܘܢ ܙܐ ܐܝܬ ܠܘܟܘܢ خلاص، ܐܚܬܘܢ ܙܐ ܐܝܬ ܠܘܟܘܢ ܦܘܪܩܢܐ ܒܝܫܘܥ ܡܫܝܚܐ. ܦܘܪܩܢܐ ܠܐ ܝܠܗ ܐܚܟܝ ܩܐ، ܐܡܪܚ، ܩܐ ܝܗܘܕܝ̈ܐ. ܐܦܢ ܐܢ ܓܫܩܬ ܝܘܚܢܢ 1، ܐܝܡܢ ܕܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܐ ܕܐܢܝ ܕܝܗ ܐܬܐ ܠܗ، ܩܐ خاصته ܐܬܐ ܠܗ. ܐܝܢܐ ܐܢܝ ܕܝܗ ܠܐ ܩܘܒܠ ܠܗܘܢ. ܛܝܦܐ ܕܝܗܘܕܝ̈ܐ ܪܓܡ ܠܗܘܢ ܩܐ ܡܫܝܚܐ، ܩܛܠ ܠܗܘܢ ܩܐ ܡܫܝܚܐ. ܐܝܢܐ ܒܐܡܪܐ ܐܢܝ ܕܩܘܒܠ ܠܗܘܢ ܐܠܗ، ܡܘ ܥܒܕ ܠܗ ܩܐ ܕܝܗܝ؟ ܝܗܒܠ ܠܗ ܩܐ ܕܝܗܝ ܫܘܠܛܢܐ ܩܕ ܒܢܘܢ̈ܐ ܕܐܠܗܐ ܦܝܫܝ ܩܪܝܐ. ܛܝܦ، ܠܐ ܡܢ ܪܙܝܐ ܕܒܣܪܐ، ܠܐ ܡܢ ܪܙܝܐ، ܐܠܐ ܒܛܝܒܘܬܐ ܕܐܠܗܐ ܩܕ ܦܝܫ ܠܗܘܢ ܝܠܝܕܐ ܓܗܐ ܬܪܝ. ܩܐ ܒܘܬ ܕܐܗܐ، ܐܗܐ ܒܒܐ ܝܠܗ ܐܠܗܐ ܒܓܢܗ. ܐܢܝ ܬܪܝ ܒܢܘܢ̈ܐ، ܗܘ ܙܥܘܪܐ ܝܠܗ ܒܕܡܝܬܐ ܕܐܢܫ̈ܐ ܛܝܦ̈ܐ ܕܠܐ ܝܢܐ ܝܗܘܕܝ̈ܐ، ܗܘ ܒܪܘܢܐ ܓܘܪܐ ܝܗܘܐ ܒܕܡܝܬܐ ܕܛܝܦܐ ܕܝܗܘܕܝ̈ܐ. ܐܝܢܐ ܠܐ ܡܢܫܝܬ ܐܢܝ ܬܪܘܝܗܝ ܝܗܘܘ ܓܘ ܒܝܬܐ ܕܒܒܐ. ܝܥܢܝ ܐܠܗܐ ܩܐ ܬܪܘܝܗܝ ܟܐ ܡܚܒ. ܐܠܗܐ ܟܐ ܡܙܪܩ ܫܡܫܗ ܥܠ ܛܒ̈ܐ ܘܥܠ ܒܝܫ̈ܐ. ܝܥܢܝ ܐܝܬܢ ܓܘ ܚܕܐ ܡܕܝܢܬܐ، ܓܘ ܚܕܐ ܡܬܐ، ܐܢ ܓܘ ܕܐܗܐ ܡܕܝܢܬܐ ܐܝܬܢ، ܐܡܪܚ 50 ܓܢܬ̈ܐ ܝܢܐ ܐܢܫ̈ܐ ܨܦܝܝ، ܙܕܝܩ̈ܐ، ܘ50 ܝܢܐ ܚܛܝ̈ܐ، ܐܠܗܐ ܐܝܓܗ ܕܡܙܪܩ ܫܡܫܗ ܠܐ ܡܙܪܩ ܠܗ ܐܚܟܝ ܩܐ ܕܐܢܝ ܐܢܫ̈ܐ ܨܦܝܝ، ܩܐ ܟܠܗ، ܣܒܒ ܐܠܗܐ ܝܡܐ ܕܪ̈ܚܡܐ ܝܠܗ. ܐܝܡܢ ܒܐܬܝܐ ܝܠܗ ܩܕ ܗܘ ܒܪܘܢܐ ܙܥܘܪܐ ܩܕ ܐܡܪ ܩܐ ܒܒܗ ܗܒ ܠܝ ܦܠܓܘܬܐ ܕܡܛܝܐ ܠܝ. ܘܒܒܐ ܒܚܙܝܐ ܝܘܚ ܦܠܘܝܐ ܝܠܗ ܡܢ ܕܝܗ. ܠܐܟܐ ܡܚܙܘܝܐ ܝܠܗ ܐܠܗܐ ܚܘܒܐ ܕܝܗ. ܠܐܟܐ ܡܚܙܘܝܐ ܝܠܗ ܐܠܗܐ ܗܝ ܚܐܪܘܬܐ ܕܝܗܒܐ ܝܠܗ ܩܐ ܒܪܢܫܐ. ܘܐܗܐ ܝܠܗ ܦܠܫܐ ܓܘܪܐ ܒܝܠ ܐܢܫ̈ܐ ܕܐܕܝܘܡ ܒܣܪܒܐ ܝܢܐ ܠܐܝܬܘܬܐ ܕܐܠܗܐ، ܐܢܫ̈ܐ ܕܒܕܝܪܐ ܝܢܐ ܩܕ ܒܐܡܪܐ ܝܢܐ ܠܐ، ܒܣ ܐܢ ܐܠܗܐ ܐܝܬ ܗܘܐ ܗܪ ܗܝ ܥܕܢܐ ܐܝܡܢ ܕܚܛܝ ܠܗ ܐܕܡ ܡܨܝ ܗܘܐ ܐܡܪ ܗܘܐ ܝܢܐ ܦܚܘܠܘܟ ܝܘܢ. ܐܝܢܐ ܐܠܗܐ ܠܐ ܕܐܫ ܠܚܐܪܘܬܐ ܕܝܗܒܐ ܝܠܗ ܩܐ ܕܝܢ. ܩܡ ܒܪܝ ܠܢ ܒܨܠܡܗ ܘܒܕܡܝܬܗ، ܠܐ؟ ܣܒܒ ܐܠܗܐ ܚܐܪܐ ܝܠܗ، ܩܐ ܕܝܢ ܙܐ ܐܝܬܢ ܚܐܪܘܬܐ. ܗܝ حرية ܕܐܢܐ ܓܒܢ ܩܐ ܓܢܝ، ܓܒܢ ܐܘܪܚܐ ܨܦܝܝ، ܓܒܢ ܐܘܪܚܐ ܠܐ ܨܦܝܝ. ܩܐ ܒܘܬ ܕܐܗܐ ܦܘܠܝ ܠܗ ܡܢ ܕܝܗ. ܒܥܝܬ ܠܗ ܚܐܪܘܬܘܟ. ܒܥܝܬ ܦܠܛܬ، ܒܥܝܬ ܦܠܛܬ ܡܢ ܬܚܘܬ ܦܘܩܕܢܐ ܕܝܝ، ܒܥܝܬ ܫܩܠܬ ܡܢܕܝ ܘܦܠܛܬ، ܗܝ نعمة ܕܐܢܐ ܝܗܒܢ ܩܐ ܕܝܘܟ، ܒܥܝܬ ܐܙܠܬ ܗܕܝܐ ܚܪܓܬ ܠܗ ܒܕܘܟܢ̈ܐ ܐܚܪ̈ܢܐ، ܐܙܕ ܝܘܬ، ܚܐܪܐ ܝܘܬ. طيب، ܝܗܒܐ ܠܗ ܚܐܪܘܬܐ. ܐܝܟ ܕܐܡܝܪܝ ܓܘ ܕܗܝ ܚܠܩܬܐ ܐܚܪܬܐ، ܚܠܩܬܐ ܐܚܪܬܐ ܐܡܝܪܝ ܩܕ ܐܝܡܢ ܕܐܠܗܐ ܒܐܡܪܐ ܝܠܗ ܡܢ ܟܠܗ ܐܝܠܢܐ ܐܟܠܬ، ܐܝܢܐ ܡܢ ܕܐܗܐ ܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ ܠܐ ܐܟܠܬ. طيب، ܐܝܢܐ ܐܢ ܐܟܠܘܟ، ܬܡܘܟ ܐܘܐ ܝܠܗ. So ܒܒܐ ܦܠܘܝܐ ܝܠܗ. ܫܩܠܐ ܝܠܗ ܡܢ ܕܝܗ، ܦܠܛܐ ܝܠܗ. ܐܝܓܗ ܕܐܡܪܐ ܦܠܛ ܠܗ ܚܫ ܠܗ ܠܚܕ ܐܬܪܐ ܪܚܩܐ، ܦܘܫܩܐ ܕܚܕ ܐܬܝܐ ܝܠܗ. ܐܝܓܗ ܕܐܡܪܐ ܝܠܗ ܦܠܛ ܠܗ ܗܘ ܒܪܘܢܐ ܙܥܘܪܐ ܫܩܝܠܐ ܡܢ ܕܝܗ ܕܒܒܗ، ܚܫ ܠܗ ܠܚܕ ܐܬܪܐ ܪܚܩܐ، ܝܥܢܝ ܗܝ نعمة، ܗܝ ܫܦܩܬ ܝܠܗ ܡܢ ܒܒܐ ܝܗܒܠܬܐ ܩܐ ܕܝܗ، ܐܝܢܐ ܒܫܒܩܗ ܝܠܗ، ܒܚܫܐ ܝܠܗ ܠܚܕ ܐܬܪܐ ܪܚܩܐ، ܗܢܘ ܕܝܢ ܝܠܗ ܡܥܢܝܐ ܕܝܗ ܚܕ ܒܪܢܫܐ ܕܪܚܩ ܡܢ ܐܠܗܐ. ܪܚܩܬܐ ܡܢ ܒܒܐ ܝܠܗ ܪܚܩܬܐ ܡܢ ܐܠܗܐ. طيب. ܘܐܝܟ ܒܚܙܝܐ ܝܘܚ، ܒܐܡܪܐ ܝܠܗ ܐܝܡܢ ܕܪܚܩ ܠܗ ܡܢ ܒܒܗ، ܡܘ ܥܒܕ ܠܗ؟ ܚܪܝܫܐ ܫܘܪܐ ܠܗ ܒܚܝܐ ܓܘ ܒܘܣܡܐ، ܒܐܟܠܐ ܘܒܫܬܝܐ ܘܡܒܣܘܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܟ ܪܒܐ ܐܕܝܘܡ ܥܠܡܐ ܒܚܫܒܐ ܝܠܗ ܩܕ ܒܘܣܡܐ ܕܕܘܢܝܐ ܝܠܗ ܒܐܟܠܬܐ ܘܫܬܝܬܐ ܘܡܒܣܡܬܐ. ܗܕܟܐ ܝܢܐ ܒܚܫܒܐ ܒܪܢܫܐ. ܐܝܟ ܕܪܒܐ ܚܕܟܡܐ ܡܢܝܗܝ ܐܕܝܘܡ ܒܩܝܡܐ ܝܢܐ ܩܕ ܐܡܪܝ ܐܟܘܠ ܘܫܬܝ، ܠܝܬܢ ܠܐ ܓܗܢܐ ܘܠܐ ܦܪܕܝܣܐ ܘܠܐ ܡܠܟܘܬܐ، ܐܟܘܠ ܘܫܬܝ. ܗܘ ܕܚܕܝܐ ܘܐܟܝܠܐ ܘܫܬܝܐ ܘܐܝܟ ܕܐܡܪܚ، ܪܗܬ ܒܘܛܪܢܐ ܒܓܢܘܟ، ܐܝܐ ܝܠܗ ܦܪܕܝܣܐ ܕܝܘܟ. ܠܐ، ܡܝܬ ܠܘܟ ܐܬܝ ܦܪܩ ܠܗ ܐܚܪܢܐ. ܠܐ. ܚܝ̈ܐ ܕܝܢ ܠܐ ܝܢܐ ܗܕܟ. ܐܚܢܢ ܚܝܐ ܝܘܚ ܒܦܓܪܢܐܝܬ، ܚܝܐ ܝܘܚ ܓܢܓܪܚ ܦܓܪܢܐܝܬ، ܐܝܢܐ ܚܝ̈ܢ ܢܛܝܪܐ ܝܢܐ ܒܝܫܘܥ ܡܫܝܚܐ. ܣܒܒ ܐܚܢܢ ܒܥܝܚ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܦܢ ܐܗܐ ܡܬܠܐ ܒܨܝܪܐ ܝܠܗ ܛܘܦܣܐ ܩܐ ܕܝܢ ܚܛܝ̈ܐ، ܘܩܕܡܝܐ ܐܢܐ، ܟܠܢ ܚܛܝ̈ܐ ܝܘܚ. ܒܗܝ، ܐܝܢܐ ܒܨܝܪܢ ܝܠܗ، ܡܠܘܦܢ ܝܠܗ ܩܕ ܚܛܝܬܐ ܟܐ ܣܢܝ ܠܗ ܐܠܗܐ، ܐܝܢܐ ܩܐ ܕܝܢ ܚܛܝ̈ܐ ܒܥܝ ܡܕܥܪܢ. ܩܐ ܒܘܬ ܕܐܗܐ، ܐܗܐ ܒܪܘܢܐ ܦܠܛ ܠܗ ܚܫ ܠܗ، ܒܐܡܪܐ ܫܘܪܐ ܠܗ ܒܚܪܓܐ ܡܢ ܕܝܗ. ܕܐܝܬ ܗܘܐ ܠܗ ܨܘܡܐ، ܨܠܘܬܐ، ܟܠ ܐܢܐ ܫܘܪܐ ܠܗ ܡܢܫܘܝܐ. ܐܝܓܗ ܕܪܚܩܚ ܡܢ ܐܠܗܐ ܡܘ ܝܗܒ؟ ܣܛܢܐ ܝܬܐ ܚܦܩ ܠܢ. ܬܐ ܟܣܠܝ، ܡܘ ܕܩܛܝ ܠܘܟ ܓܢܘܟ ܓܘ ܨܘܡܐ ܘܓܘ ܨܠܘܬܐ، ܬܐ ܐܢܐ ܒܬ ܡܚܙܝܢܘܟ ܐܘܪ̈ܚܬܐ ܒܣܝܡ̈ܐ. ܚܘܛ ܡܢ ܕܐܢܝ ܫܬܝ ܫܬܝܬܐ، ܚܘܛ ܡܢ ܕܐܢܝ ܒܘܣܡܐ، ܚܘܛ ܡܢ ܕܐܢܝ drugs ܝܢܐ، ܚܘܛ ܡܢ ܕܐܢܝ ܒܚܡܠܬ ܒܗܕܟܐ ܡܢܕܝ، ܚܘܛ ܡܢ ܕܐܢܝ ܒܩܢܬ ܙܘܙܐ، ܚܘܛ ܡܢ ܕܐܢܝ، ܣܛܢܐ ܝܗܘܐ ܣܦܘܝܐ، ܗܐ؟ ܚܘܛ ܡܢ ܕܐܢܝ ܐܬܝ ܓܘ ܚܕ ܝܪܚܐ ܒܗܘܬ مليونير، ܐܝܢܐ ܒܐܘܪܚܐ ܠܐ ܩܢܘܢܝܬܐ. ܚܘܛ ܡܢ ܕܐܢܝ ܕܓܠ ܠܚܘܟܡܐ، ܓܢܘ ܡܢ ܕܐܘܐ، ܥܒܘܕ ܗܕܟܐ. ܟܠ ܐܢܝ ܡܢܕܝܢ̈ܐ ܡܢܝ ܡܠܦ ܠܗܘܢ؟ ܣܛܢܐ. ܕܐܝ. ܐܘܪܚܐ ܕܣܛܢܐ ܚܫܟܐ ܝܠܗ، ܐܘܪܚܐ ܕܡܪܝܐ ܒܗܪܐ ܝܠܗ. ܘܚܫܟܐ ܘܒܗܪܐ ܠܐ ܕܒܩܝ ܡܢ ܚܕܕܐ. ܐܘܐ ܒܪܘܢܐ ܢܦܠ ܠܗ ܓܘ ܕܐܝܢ. ܐܝܢܐ ܐܬܐ ܠܗ ܚܕ ܥܕܢܐ ܒܐܡܪܐ ܦܪܩ ܠܗ، ܗܘ ܡܢܕܝ ܕܐܝܬ ܗܘܐ ܠܗ ܕܝܗܘܐ ܒܒܗ ܝܗܘܐ ܦܪܩ ܠܗ. ܟܦܢ ܠܗ. ܫܦܩܬ ܕܡܪܝܐ ܕܝܗܘܐ ܝܗܘܐ ܩܐ ܕܝܗ ܦܪܩ ܠܗ ܐܚܪܢܐ. ܟܦܢ ܠܗ ܗܢܘ ܕܝܢ ܕܥܪܗ ܠܕܗܘ ܟܝܢܗ ܩܕܡܝܐ. ܡܘ ܥܒܕ ܠܗ؟ ܒܐܡܪܐ ܚܫ ܠܗ ܗܘܐ ܠܗ ܬܒܥܐ ܠܚܕ ܡܢ ܒܢܘܢ̈ܐ ܕܗܘ ܐܬܪܐ، ܘܗܘ ܒܐܡܪܐ ܩܡ ܫܕܪ ܠܗ ܚܕ ܚܩܠܐ ܩܕ ܡܪܥܐ ܚܙܘܪ̈ܐ. ܘܗܠܒܬ ܚܙܘܪ̈ܐ ܓܘ ܝܗܘܕܝܘܬܐ ܝܠܗ ܚܕ ܡܢܕܝ نجس، ܫܚܬܢܐ. ܕܐܝܬ، ܐܝܢܐ ܐܝܐ ܡܠܘܦܢ ܝܠܗ ܡܢ ܕܐܗܐ ܡܬܠܐ ܡܪܢ، ܩܕ ܣܛܢܐ ܡܘ ܝܥܒܕ ܒܝܢ. ܟܠ ܚܛܝܬܐ ܕܝܗܒܠ ܠܗ ܩܐ ܕܝܢ ܣܛܢܐ، ܓܘ ܫܪܝܬܗ ܝܠܗ ܪܒܐ ܒܣܝܡܬܐ. ܐܝܢܐ ܦܪܩܬܐ ܕܝܗ ܝܠܗ ܡܡܪܥܢܬܐ ܘܥܓܙܢܬܐ ܘܡܢܚܦܢܬܐ. ܒܥܝܬ؟ ܟܠ ܚܛܝܬܐ ܕܝܗܒܠ ܠܗ ܩܐ ܕܝܢ، ܓܘ ܫܪܝܬܗ ܝܠܗ ܒܣܝܡܬܐ، ܐܝܢܐ ܓܘ ܦܪܩܬܗ ܝܠܗ ܡܡܪܥܢܬܐ. ܚܙܝ ܝܗܘܕܐ ܣܟܪܝܘܛܐ. ܩܡ ܥܠܕܝ ܠܗ ܣܛܢܐ، ܩܡ ܝܗܒܠ ܠܗ ܩܕܡܝܬܐ ܙܘܙ̈ܐ، ܚܕܝ ܠܗ، ܙܘܙ̈ܐ ܚܙܐ ܠܗ، ܐܝܢܐ ܦܪܩܬܐ ܕܝܗ ܡܘ ܗܘܐ ܠܗ؟ ܓܢܗ ܚܢܝܩܐ ܠܗ. طيب، ܐܝܢܐ ܐܚܢܢ ܠܐ ܗܘܚ ܒܗܝܒܝ، ܒܣܒܪܐ. ܗܡܫܐ ܗܘܐ ܠܢ رجاء، ܗܡܫܐ ܗܘܐ ܠܢ hope. ܐܘܦܢ ܗܘܚ ܛܡܝܪ̈ܐ ܓܘ ܚܛܝܬ̈ܐ، ܐܝܢܐ ܐܢ ܬܘܒܚ، ܠܐ ܚܢܩܚ ܓܢܢ، ܚܣ ܠܝ، ܐܠܐ ܕܥܪܚ ܠܟܣ ܒܪܘܝܢ، ܘܗܘ ܒܬ ܦܚܠ ܩܐ ܕܝܢ. ܐܘ ܕܐܗܐ ܐܢܫܐ ܒܬܪ ܚܙܐ ܠܗ ܟܠܗ ܐܗܘܠ ܕܝܠܗ ܒܚܝܐ ܓܘܗ، ܐܝܟܐ ܝܘܢ ܐܢܐ، ܓܘ ܒܝܬܐ ܕܒܒܝ ܝܬܝܒܐ ܒܐܟܠܐ ܘܪܗܛ، ܐܢܐ ܕܝ ܐܝܟܐ ܡܛܐ ܠܝ، ܕܘܢ ܝܬܝܒܐ ܠܚܙܘܪ̈ܐ، ܡܪܘܝܐ ܚܙܘܪ̈ܐ. ܒܥܝܬ؟ ܝܥܢܝ حالة يأس ܝܠܗ ܕܚܕ ܚܛܝܐ. ܒܫܪܬ ܟܠ ܡܢܕܝ ܐܝܟ ܕܐܡܝܪܗ ܫܠܝܡܘܢ، ܒܐܡܪܐ ܝܠܗ ܟܠ ܡܢܕܝ ܕܒܣܡܐ ܗܘܐ ܠܝ ܩܡ ܥܒܕܢܗ. ܐܝܢܐ ܚܙܐ ܠܝ ܟܠ ܡܢܕܝ ܕܝܠܗ ܬܚܘܬ ܫܡܫܐ ܝܠܗ باطل. ܟܠ ܡܢܕܝ ܕܝܠܗ ܬܚܘܬ ܫܡܫܐ ܝܠܗ باطل. ܚܕ ܡܢܕܝ ܒܬ ܦܐܫ، ܐܢܐ ܩܐ ܕܝܝ ܘܩܐ ܕܝܘܟ ܩܐ ܟܠܢ ܝܠܗ ܚܘܒܐ ܕܐܠܗܐ. ܚܘܒܐ ܕܐܠܗܐ ܘܗܡܙܡܢ ܕܝܗ ܕܟܬܒܐ ܩܕܝܫܐ. ܐܝܢܐ ܐܗܐ ܚܕ ܡܢܕܝ ܫܦܝܪܐ ܐܝܬ ܗܘܐ ܓܘ ܕܐܗܐ ܒܪܘܢܐ ܙܥܘܪܐ، ܝܠܗ ܐܡܝܪܗ، ܐܝܢܐ ܪܓܫ ܠܗ ܠܓܢܗ. ܒܐܡܪܐ ܟܕ ܐܬܐ ܠܗ ܠܓܢܗ، ܪܓܫ ܠܗ ܠܓܢܗ. ܘܐܗܐ ܝܠܗ ܐܡܪܚ ܡܗܕܝܬܐ ܕܒܪܢܫܐ، ܝܢ ܪܓܫܬܐ ܕܒܪܢܫܐ ܠܚܠܛܐ ܕܝܗ. ܪܓܫ ܠܗ ܠܓܢܗ ܝܠܗ ܗܝ خطوة ܩܕܡܝܬܐ ܡܨܢ ܐܡܪܢ ܕܬܘܒܬܟܪܘܬܐ. توبة. Repentance. ܝܥܢܝ ܐܝܡܢ ܕܚܕ ܐܢܫܐ ܚܛܝܐ ܝܕܥ ܠܗ ܒܓܢܗ، ܪܓܫ ܠܗ ܒܓܢܗ، ܫܡܥ ܠܗ ܚܕ ܗܡܙܡܢ ܕܡܪܝܐ ܡܢ ܚܕ ܟܪܘܙܐ، ܐܠܗܐ ܕܩܪܗ ܒܠܒܗ، ܗܝ ܥܕܢܐ ܕܐܡܪ ܐܢܐ ܓܘ ܠܒܗ، ܐܢܐ ܗܠ ܐܝܡܢ ܒܬ ܗܘܢ ܒܚܝܐ ܓܘ ܕܐܗܐ ܚܛܝܬܐ، ܘܪܓܫ ܒܓܢܗ، ܗܝ ܥܕܢܐ ܝܠܗ ܗܝ خطوة ܩܕܡܝܬܐ ܩܕ ܒܪܓܫܐ ܝܠܗ ܒܝܕܥܝܐ ܠܓܒܐ ܕܡܪܝܐ ܐܠܗܐ. ܘܡܪܝܐ ܐܠܗܐ، ܐܢ ܐܙܠܬ ܚܕܐ ܦܣܘܥܬܐ ܐܙܠܬ ܠܩܕܡܐ ܩܕ ܕܥܪܬ ܠܟܣܠܗ، ܐܠܗܐ ܒܬ ܐܬܐ ܠܘܟ ܐܠܦܐ ܕܡܝ̈ܐ ܝܠܗ. ܣܒܒ ܒܥܝ ܠܢ. ܒܐܡܪܐ ܝܠܗ ܐܗܐ ܐܢܫܐ، ܒܐܡܪܐ ܪܓܫ ܠܗ ܠܓܢܗ. ܝܥܢܝ ܗܢܐ ܘܕܝܢ ܝܠܗ نقطة التحول، turning point ܝܐܡܪܝ ܠܗ. ܐܢܐ ܒܬ ܪܓܫܢ، ܒܬ ܕܥܪܢ، ܒܬ ܬܘܒܢ. ܒܐܡܪܐ ܝܠܗ ܒܬ ܩܝܡܢ ܒܬ ܐܡܪܢ ܚܛܐ ܠܝ ܒܫܡܝܐ ܘܩܡܘܟ، ܠܐ ܝܘܢ ܚܫܝܚܐ ܒܪܘܢܘܟ ܦܝܫܢ ܩܪܝܐ، ܐܠܐ ܥܒܕ ܠܝ ܚܕ ܡܢ ܪ̈ܓܘܬܘܟ. ܘܚܒܪܐ ܕܡܦܠܘܚܐ ܝܠܗ ܪܒܐ ܕܘܙ ܝܠܗ ܩܕ ܐܡܪܐ ܝܠܗ ܚܛܐ ܠܝ. ܝܠܗ ܚܕ ܚܒܪܐ ܕܗܢܐ ܘܕܝܢ ܡܢ ܕܗܘ ܫܘܗܪܐ ܘܪܡܘܬܐ ܘكبرياء ܕܝܗ ܢܦܠ ܠܗ ܐܚܪܢܐ، ܦܪܩ ܠܗ ܐܚܪܢܐ. ܝܥܢܝ ܦܪܩܐ ܝܠܗ ܡܢ ܕܐܗܐ ܪܡܘܬܐ ܕܝܗ. ܐܡܪܐ ܝܠܗ ܩܕ ܚܛܐ ܠܝ ܒܫܡܝܐ ܘܩܡܘܟ، ܐܘܐ ܝܠܗ ܚܕ تعبير، ܚܕ ܐܡܪܚ description ܡܦܠܚܐ ܠܗ ܝܗܘܕܝ̈ܐ ܒܘܫ ܙܘܕܐ. ܝܥܢܝ ܐܝܟ ܕܐܡܪܐ ܫܡܝܐ ܘܐܪܥܐ ܒܐܡܪܐ ܝܢܐ. ܫܡܝܐ ܘܐܪܥܐ ܡܫܬܥܝܢ، ܫܡܝܐ ܡܫܬܥܝܢ ܫܘܒܚܐ ܕܐܠܗܐ ܐܝܟ ܒܐܡܪܐ. So ܝܠܗ ܚܕ تعبير ܐܡܪܚ، ܝܢ ܚܕ ܡܢܗܪܬܐ ܒܘܫ ܙܘܕܐ ܝܥܒܕܝ ܠܗ ܩܐ ܝܗܘܕܝ̈ܐ ܐܝܡܢ ܕܐܡܪܝ ܠܗ. ܘܐܠܗܐ ܗܡܫܐ ܟܐ ܗܘܐ ܒܣܦܪܐ ܠܕܝܪܬܐ ܕܒܪܢܫܐ. So ܐܗܐ ܒܪܢܫܐ، ܐܗܐ ܒܪܘܢܐ ܙܥܘܪܐ ܐܝܡܢ ܒܪܓܫܐ ܝܠܗ ܓܢܗ ܩܕ ܒܥܐ ܕܥܪ، ܩܝܡܐ ܝܠܗ ܫܩܠܐ ܓܢܗ ܩܕ ܕܥܪ ܠܒܝܬܐ ܕܒܒܗ. ܘܕܝܪܬܐ ܕܒܝܬܐ ܕܒܒܐ ܝܠܗ ܐܝܟ ܕܐܡܪܝ ܕܝܪܬܐ ܠܓܒܐ ܕܐܠܗܐ. ܘممكن ܒܬ ܐܡܪܚ ܐܠܗܐ ܗܡܫܐ ܗܘܐ، ܐܗܐ ܒܒܐ ܡܥܢܝܐ ܗܘܐ ܟܠܝܐ ܗܡܫܐ ܓܫܘܩܐ ܟܠܝܐ ܓܘ ܕܪܬܐ ܕܒܝܬܐ، ܒܠܟܐ ܐܝܕܗ ܡܘܬܒܐ ܝܠܗ ܠܓܘܕܐ، ܓܫܘܩܐ ܝܠܗ ܗܡܫܐ ܡܢ ܪܚܩܐ، ܓܫܘܩܐ ܝܠܗ ܐܗܐ ܒܪܘܢܝ ܐܝܡܢ ܒܬ ܕܥܪ. ܣܒܒ ܒܪܘܢܗ ܝܠܗ ܒܥܝܐ ܠܗ. ܓܫܘܩܐ ܝܠܗ ܡܢ ܪܚܩܐ ܐܝܡܢ ܒܬ ܕܥܪ ܒܪܘܢܝ. ܘܐܝܡܢ ܒܪܘܢܐ ܕܥܪܗ، ܘܒܒܐ ܩܡ ܚܙܐ ܠܗ، ܚܙܝ ܡܘܕܝ ܚܕܘܬܐ ܗܘܐ ܠܗ ܓܘ ܠܒܐ ܕܒܒܐ. ܟܡܐ ܚܕܘܬܐ. ܝܥܢܝ ܐܚܢܢ ܫܩܠܚ ܠܗ ܐܝܟ ܒܪܢܫܐܝܬ. ܐܝܡܢ ܒܒܐ ܘܒܪܘܢܐ ܠܐ ܝܢܐ ܚܙܝܐ ܒܫܢ̈ܐ ܐܘܕܠܐ. ܐܝܡܢ ܕܚܦܩܝ ܐܘܕܠܐ، ܒܚܙܝܬ ܠܗ ܒܒܐ ܒܘܫ ܙܘܕܐ ܒܚܦܩܐ ܩܐ ܒܪܘܢܗ ܒܢܫܩܐ، ܣܒܒ ܡܢܗ ܝܠܗ ܗܘܝܐ. ܐܚܢܢ ܙܐ ܡܢ ܐܠܗܐ ܗܘܝܐ ܝܘܚ ܒܡܥܡܘܕܝܬܐ، ܟܐ ܒܥܝ ܠܢ. So ܐܘܐ ܒܥܝܐ ܗܘܐ ܟܠܝܐ ܒܠܟܐ ܐܝܟ ܕܐܡܪܝ ܓܫܘܩܐ ܝܠܗ ܡܢ ܪܚܩܐ. ܡܢ ܢܓܣܬܢ ܥܝܢܗ ܦܬܚܐ ܝܠܗ ܒܚܙܝܐ ܝܠܗ، ܐܝܢܐ ܗܘ ܒܪܘܢܗ ܕܝܗܘܐ ܛܠܝܩܐ ܘܠܐ ܒܪܘܢܗ ܕܝܗܘܐ ܫܒܝܩܗ ܕܘܠܗ ܒܕܝܪܐ. ܗܪ ܚܙܝܗ ܝܠܗ ܒܒܐ ܚܫ ܠܗ ܠܓܒܐ ܕܝܗ. ܩܐ ܗܕܟܐ ܐܡܪܝ، ܐܚܢܢ ܐܚܟܝ ܬܘܒܚ، ܐܠܗܐ ܒܬ ܐܬܐ ܠܢ ܒܩܠܒܐ ܕܡܝܐ ܝܠܗ. ܐܚܟܝ ܐܡܪܚ ܝܐ ܡܪܝܐ ܚܛܝܐ ܝܘܢ، ܦܚܠ ܠܝ، ܒܬ ܚܙܝܬ ܠܗ ܫܦܩܬ ܕܐܠܗܐ ܫܪܝܬܐ. ܝܕܥܬ؟ ܐܝܢܐ ܫܪܛ ܝܠܗ ܩܕ ܠܐ ܕܥܪܚ ܚܛܝܬܐ ܥܒܕܚ ܠܗ ܡܢܕܪܫ. ܠܐ ܐܢܐ ܥܒܕܢ ܚܛܝܬܐ ܘܩܘܕܡܐ ܡܢܕܪܫ ܥܒܕܢ ܚܛܝܬܐ. ܐܡܪܢ ܦܚܠܬܐ ܘܡܢܕܪܫ ܕܥܪܢ ܚܛܢ. ܦܚܠܬܐ ܘܡܢܕܪܫ ܕܥܪܢ. ܠܐ، ܐܠܗܐ ܠܐ ܒܥܝ ܠܢ ܗܕܟܐ. ܠܐ ܩܒܠ ܠܢ. ܐܝܟ ܕܐܡܝܪܗ ܩܐ ܡܪܝܡ ܡܓܕܠܝܬܐ ܗܝ ܙܢܝܬܐ، ܐܡܝܪܗ ܦܚܘܠܟܝ ܝܘܢ، ܐܝܢܐ ܡܢܕܪܫ ܠܐ ܚܛܝܬ. ܠܐܟܐ ܒܚܙܝܐ ܝܘܚ ܒܒܐ ܒܟܠܝܐ ܒܝܠ ܬܪܝ ܒܢܘܢ̈ܐ. ܒܪܘܢܐ ܙܥܘܪܐ ܩܡ ܩܒܠ ܠܗ، ܣܒܒ ܬܘܒ ܠܗ. ܒܒܐ ܝܠܗ ܐܠܗܐ. ܠܐܟܐ ܗܘ ܒܪܘܢܐ ܓܘܪܐ ܝܪܡܙ ܠܛܝܦܐ ܕܝܗܘܕܝ̈ܐ. ܐܗܐ ܒܪܘܢܐ ܓܘܪܐ، ܝܥܢܝ ܐܝܓܗ ܕܐܡܪܐ ܝܠܗ ܠܐ ܒܣܡܐ ܠܝ ܩܕ ܥܒܪܢ، ܠܐ ܒܥܝ ܩܕ ܥܒܪ. Exactly ܒܕܡܝܐ ܝܠܗ ܠܕܗܘ ܡܬܠܐ ܩܕ ܡܪܢ ܩܡ ܝܗܒܠ ܠܗ ܩܐ ܕܝܢ ܓܘ ܡܬܝ، ܩܦܠܐܘܢ ܕ21، ܕܝܠܗ ܒܐܡܪܐ ܚܕ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ. ܐܡܪܐ ܩܐ ܕܗܘ ܒܪܘܢܐ ܓܘܪܐ ܚܘܫ ܠܚܩܠܐ، ܩܐ ܕܗܘ ܒܪܘܢܐ ܙܥܘܪܐ ܗܘ ܡܢܕܝ. ܚܕ ܡܘܨܝܬ ܠܗ، ܚܕ ܠܐ ܡܘܨܝܬ ܠܗ. ܐܡܪܐ ܐܡܢ ܥܒܕ ܠܗ ܪܙܝܐ ܕܒܒܗ؟ ܗܘ ܕܡܘܨܝܬ ܠܗ، ܗܠܒܬ، ܐܝܓܗ ܕܚܫ ܠܗ ܠܚܩܠܐ. So، ܐܗܐ ܒܪܘܢܐ ܓܘܪܐ ܒܪܡܙܐ ܝܠܗ ܠܛܝܦܐ ܕܝܗܘܕܝ̈ܐ. ܝܥܢܝ ܐܝܟ ܚܕ ܐܢܫܐ، ܩܡܘܕܝ ܩܒܘܠܐ ܝܘܬ ܩܐ أمميين؟ ܩܡܘ ܩܒܘܠܐ ܝܘܬ ܩܐ غير اليهود؟ ܩܡܘ ܐܠܗܐ ܩܒܘܠܐ ܝܠܗ ܩܐ Gentiles ܡܥܒܘܪܐ ܝܠܗ؟ ܐܠܗܐ ܝܠܗ ܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ، ܒܪܘܝܐ ܕܒܪܢܫܐ ܝܠܗ. So ܒܕܐܗܐ ܡܢܕܝ ܒܪܡܙܐ ܝܗܘܐ ܐܝܟ ܕܐܢ ܐܗܐ ܐܢܫܐ، ܐܗܐ ܒܪܘܢܐ ܓܘܪܐ ܒܪܡܙܐ ܝܠܗ ܠܝܗܘܕܝ̈ܐ ܩܕ ܟܪܒ ܠܗܘܢ ܡܢ ܡܫܝܚܐ، ܩܡܘ ܩܒܘܠܐ ܝܠܗ ܩܐ ܚܛܝ̈ܐ؟ ܩܡܘ ܩܒܘܠܐ ܝܠܗ ܩܐ ܚܕܟܡܐ ܐܢܫ̈ܐ ܕܠܐ ܝܢܐ ܝܗܘܕܝ̈ܐ ܡܝܬܘܝܐ ܝܠܗ ܓܘ ܕܪ̈ܥܢܢܐ ܕܝܗ ܩܒܘܠܐ ܝܠܗ؟ ܐܝܢܐ ܐܠܗܐ ܒܥܐ ܐܡܪ ܩܐ ܕܝܘܟ، ܐܡܝܪܗ ܐܗܐ ܒܒܐ، ܒܪܘܢܝ ܐܢܬ ܟܠ ܙܒܢ ܥܡܝ ܝܘܬ، ܝܕܥܬ ܟܠ ܡܢܕܝ ܕܝܝ ܕܝܘܟ ܝܠܗ. ܝܥܢܝ ܐܢܬ ܐܝܟ ܚܕ ܝܗܘܕܝܐ، شريعة ܩܐ ܕܝܘܟ ܦܝܫܠܗ ܝܗܒܠܬܐ. ܟܠ ܡܢܕܝ ܕܝܝ ܕܝܘܟ ܝܠܗ، ܐܢܐ ܡܢܘܟ ܗܘܐ ܠܝ، ܡܢ ܫܪܝܬܐ، ܓܘ ܒܪܝܐ، ܓܘ خيمة، ܓܘ هيكل، ܓܘ خيمة الاجتماعات، ܐܢܐ ܗܡܫܐ ܡܢܘܟ ܝܘܢ ܗܘܝܐ، ܡܢ ܫܪܝܬܐ. ܐܝܢܐ ܐܢܬ ܠܝܬ ܕܘܬ ܟܡܘܪܐ ܩܐ ܕܝܝ، ܝܕܥܬ، ܠܐ ܩܘܒܠ ܠܘܟ ܩܐ ܕܝܝ. ܩܐ ܒܘܬ ܕܐܗܐ ܐܠܗܐ ܒܬ ܐܙܠ ܐܚܪܢܐ ܠܛܝܦ̈ܐ ܕܠܐ ܝܢܐ ܐܚܪܢܐ ܝܗܘܕܝ̈ܐ. ܝܕܥܬ، ܐܢܬ ܟܠ ܙܒܢ ܥܡܝ ܝܘܬ، ܟܠ ܡܢܕܝ ܕܝܝ ܕܝܘܟ ܝܠܗ. ܐܝܢܐ واجب ܝܗܘܐ ܩܐ ܕܝܢ ܩܕ ܥܒܕܚ ܗܘܐ ܡܘܣܡܐ، ܕܐܒܪܘܢܘܟ، ܕܐܚܘܢܘܟ ܡܝܬܐ ܝܗܘܐ ܚܝܠܗ، ܛܠܝܩܐ ܝܗܘܐ ܘܦܝܫܠܗ ܡܫܝܚܐ. ܩܐ ܒܘܬ ܕܐܗܐ، ܐܗܐ ܟܠܗ ܡܕܘܥܢ ܝܠܗ ܩܕ ܚܘܒܐ ܕܐܠܗܐ ܩܐ ܕܝܢ ܠܝܬ ܠܗ ܬܚܘܡܐ، ܗܝܟ ܠܐ ܦܪܩ. ܝܘܚ ܚܛܝ̈ܐ، ܐܝܢܐ ܐܠܗܐ ܝܠܗ ܦܚܠܢܐ ܩܐ ܕܝܢ. ܒܪܟ ܡܪܝ ܟܣܝ، ܡܢ ܒܬܪ ܕܐܗܐ ܗܡܙܡܬܐ ܡܪܝ ܝܘܬܪܢܐ ܒܘܬ ܕܐܗܐ ܡܬܠܐ ܕܒܪܘܢܐ ܐܣܘܛܐ، ܡܘܕܝ ܦܠܛܐ ܝܢ ܡܘܕܝ ܡܨܚ ܝܠܦܚ ܡܢ ܕܐܗܐ ܡܬܠܐ؟ ܐܝܟ ܕܐܡܪܝ، ܝܥܢܝ، ܓܘ ܩܦܠܐܘܢ ܕ15 ܒܘܬ ܥܪܒܐ ܛܠܝܩܐ، ܒܘܬ ܙܘܙܐ ܛܠܝܩܐ ܕܗܝ ܒܟܬܐ، ܘܐܗܐ ܡܬܠܐ ܕܐܒܢ ܕܠܬ ܕܐܡܝܪܗ، ܟܠܗ ܝܢܐ ܒܪܡܙܐ ܠܚܕ ܡܢܕܝ ܩܕ ܚܛܝܐ ܬܘܒ ܘܩܒܠܬܐ ܕܐܠܗܐ. ܘܐܢ ܡܢܕܝ ܦܪܡܘܝܐ ܝܘܚ ܩܕ، ܦܪܡܘܝܐ ܝܘܚ ܡܢ ܗܡܙܡܢ ܕܡܪܢ، ܩܕ ܒܚܙܝܐ ܝܘܚ ܓܘ، ܝܥܢܝ ܡܢ ܗܡܙܡܢ ܕܟܬܒܐ ܩܕܝܫܐ ܒܐܬܝܐ ܝܠܗ ܩܐ ܕܝܢ ܓܘ ܝܘܚܢܢ 3، ܓܪܓܐ ܕ16 ܩܕ ܒܐܡܪܐ ܝܠܗ: ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܓܢܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܡܪܢ ܐܬܐ ܠܗ ܩܕ ܩܪܐ ܩܐ ܕܝܢ ܚܛܝ̈ܐ، ܩܕ ܡܕܥܪܢ ܠܐܘܪܚܐ ܕܬܝܒܘܬܐ. ܘܗܪ ܕܗܝ ܥܕܢܐ ܙܐ، ܒܫܡܥܐ ܝܘܚ ܠܐܓܪܬܐ ܕܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܛܝܡܬܐܘܣ ܐܓܪܬܐ ܩܕܡܝܬܐ. ܚܒܪܐ ܪܒܐ ܡܥܓܒܢܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܣܒܒ، ܒܐܡܪܐ ܝܠܗ ܣܪܣܬ ܝܠܗ ܗܡܙܡܢ، ܪܒܐ ܕܘܙ ܝܠܗ، ܟܐ ܚܫܚܐ ܠܟܠܗ ܩܒܠܬܐ، ܕܝܫܘܥ ܡܫܝܚܐ ܐܬܐ ܠܗ ܠܥܠܡܐ ܠܡܚܘܝܐ ܠܚܛܝ̈ܐ، ܕܩܕܡܝܐ ܐܢܐ ܝܘܢ. ܦܘܠܘܣ ܫܠܝܚܐ ܒܓܢܗ ܒܐܡܪܐ ܝܠܗ. So، ܡܫܝܚܐ ܐܬܐ ܠܗ ܠܥܠܡܐ ܩܕ ܡܚܐ ܩܐ ܚܛܝ̈ܐ. ܡܕܥܪܢ ܡܢ ܕܗܝ ܐܘܪܚܐ ܕܚܛܝܬܐ، ܓܪܕ ܠܗ ܚܛܝܬܐ ܕܝܢ، ܠܐ ܬܚܪ ܠܗ ܡܢܕܪܫ. ܒܡܘܬܗ ܥܠ ܩܝܣܐ ܕܙܩܝܦܐ، ܒܬܦܚܬܐ ܕܕܡܗ ܙܟܝܐ ܝܗܘܐ ܚܠܠܬܐ ܕܚܛܝܬܐ ܕܒܪܢܫܐ، ܡܢ ܫܪܝܬܐ، ܡܢ ܒܒܢ ܩܕܡܝܐ ܘܗܠ ܕܗܘ ܝܘܡܐ ܐܚܪܝܐ ܩܕ ܡܫܝܚܐ ܒܬ ܐܬܐ ܝܠܗ. ܐܢܢܩܝܬܐ ܝܠܗ ܩܕ ܬܚܪܚ ܕܝܫܘܥ ܡܫܝܚܐ ܝܠܗ ܦܐܪܐ ܕܐܠܗܐ، حمل الله ܝܠܗ، the Lamb of God ܝܠܗ، ܕܟܐ ܫܩܠ ܚܛܝܬܐ ܕܥܠܡܐ. ܠܐ ܐܡܪܚ ܫܩܠ ܠܗ، ܟܐ ܫܩܠ. ܝܥܢܝ ܝܘܡܐܝܬ ܘܟܠ ܪܦܦܐ، ܐܝܡܢ ܕܚܕ ܚܕ ܡܢܢ ܚܛܝ̈ܐ ܕܥܪܚ ܠܓܒܐ ܕܐܠܗܐ، ܐܠܗܐ ܒܬ ܦܚܠ ܠܢ. ܕܗܘ ܫܪܛ ܐܝܟ ܕܐܡܝܪܝ، ܠܐ ܕܥܪܚ ܡܢ ܚܛܝܬܐ ܕܝܢ، ܠܐ ܕܥܪܚ ܡܢܕܪܫ ܚܛܝܬܐ ܥܒܕܚ ܠܗ. ܩܐ ܒܘܬ ܕܐܗܐ ܐܝܕܬ̈ܐ ܕܐܠܗܐ ܒܒܐ ܘܕܒܪܘܢܐ ܝܚܝܕܝܐ ܘܕܪܘܚܐ ܩܕܝܫܐ ܝܢܐ ܦܬܝܚ̈ܐ ܠܓܒܐ ܕܚܕ ܚܛܝܐ، ܟܐ ܚܕܐ ܡܪܝܐ ܒܚܕ ܚܛܝܐ ܕܬܘܒ. ܐܝܟ ܒܚܙܝܐ ܝܘܚ ܐܘܦ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ. ܗܝܟ ܥܕܢܐ، ܗܝܟ ܥܕܢܐ ܐܠܗܐ، ܐܘܦ ܓܘ ܟܪܘܙܘܬܐ ܕܩܘܡ ܫܦܝܪܐ ܐܡܪܚ ܠܗ، ܐܠܗܐ ܠܐ ܒܣܡܐ ܠܗ ܡܘܬܐ ܕܚܛܝܐ. ܠܐ ܒܥܐ ܐܠܗܐ ܫܩܠ ܚܕ ܒܪܢܫܐ ܘܗܘ ܗܠܐ ܓܘ ܚܛܝܬܐ. ܐܠܐ ܒܥܐ ܠܗ ܬܘܒ، ܕܥܪ ܡܢ ܥܘܠܐ ܕܝܗ، ܩܕ ܚܝܐ. ܣܒܒ ܚܝ̈ܢ ܠܐ ܝܢܐ ܐܢܝ، ܐܝܢܐ ܚܝ̈ܢ ܝܢܐ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ ܓܘ ܡܠܟܘܬܐ ܐܒܕܝܢܝܬܐ. ܐܢ ܡܪܝܐ ܡܚܫܚ ܠܢ ܕܐܢܝ ܚܝ̈ܐ. ܩܐ ܒܘܬ ܕܐܗܐ ܒܕܐܗܐ ܡܬܠܐ ܒܝܠܦܐ ܝܘܚ ܕܐܚܢܢ ܣܒܪܐ ܕܝܢ، رجاء ܕܝܢ، hope ܕܝܢ ܠܐ ܝܠܗ ܬܠܝܩܐ. ܐܢܐ ܗܠܐ ܚܛܝܐ ܝܘܢ، ܐܝܬ ܠܝ ܬܪܥܐ، ܐܝܬ ܠܝ ܥܕܢܐ ܡܨܢ ܬܘܒܢ. ܓܫܩ ܠܐܘܪܚܐ ܕܬܝܒܘܬܐ ܕܝܠܗ ܡܢ ܟܬܒܐ ܩܕܝܫܐ ܕܝܠܗ ܐܬܝܬܐ ܩܐ ܕܝܢ. ܝܥܢܝ ܕܘܝܕ ܡܠܟܐ ܓܢܗ ܚܝܛܐ ܚܛܐ ܠܗ، ܕܥܪ ܡܢ ܒܟܬܐ ܕقائد ܕܝܗ، ܗܘ ܓܘܪܐ ܕܥܣܟܪ ܕܝܗ. ܐܝܢܐ ܒܐܡܪܐ ܝܠܗ ܒܕܡܥ̈ܐ ܕܥܝܢܝ، ܒܬܪ ܬܘܒܐ ܝܠܗ، ܒܐܡܪܐ ܝܠܗ ܝܐ ܡܪܝܐ، ܒܕܡܥ̈ܐ ܕܥܝܢܝ ܫܘܝܬܝ ܡܣܝܐ ܠܝ. ܒܕܡܥ̈ܐ ܕܥܝܢܝ، ܒܒܟܝܐ، ܒܫܦܠܦܬܐ. ܣܒܒ ܐܝܡܢ ܕܚܛܚ ܐܠܗܐ ܬܠܡ ܠܢ. ܐܢܐ ܓܫܩ ܠܒܥܘܬܐ ܕܢܒܝ̈ܐ، ܝܥܢܝ ܪܙܐ ܥܒܕ ܗܘܐ ܠܝ ܚܕܒܫܒܐ ܐܢ ܫܒܬܐ ܕܥܒܪ ܓܘ ܣܬܘܟܗܘܠܡ. ܒܐܡܪܐ ܝܘܢ ܩܕ ܚܕܟܡܐ ܓܗ̈ܐ ܐܠܗܐ ܬܠܡ ܠܢ، ܕܥܪ ܐܝܟ ܚܕ ܒܒܐ ܬܠܡ ܩܐ ܝܠܘܕ، ممكن ܒܬ ܢܦܠܚ ܓܘ ܡܪ̈ܥܐ ܦܪ̈ܝܫܐ، ممكن ܒܬ ܥܓܙܚ، ܒܬ ܥܒܪܚ ܓܘ ܥܝܩܘܬܐ، ܬܠܡ ܠܢ ܡܪܝܐ ܩܕ ܡܪܥܫ ܠܢ ܡܢ ܐܘܪܚܐ ܕܚܛܝܬܐ، ܩܕ ܕܥܪܚ. ܘܗܪ ܕܥܪܢ ܗܘܐ ܠܢ ܨܦܝܝ، ܐܠܗܐ ܟܐ ܫܩܠ ܠܗܘܢ ܐܢ ܥܓܙܝܬ̈ܐ ܡܢܢ. ܟܐ ܡܪܥܫ ܠܢ، ܟܐ ܬܠܡ ܠܢ. ܓܫܩ ܠܢܝܢܘܝ̈ܐ. ܢܝܢܘܝ̈ܐ ܐܘܦ ܐܢܝ ܨܘܡܐ ܘܨܠܘܬܐ، ܩܛܡܐ ܘܬܝܒܐ ܒܟܝܐ ܘܫܪܟܐ. ܓܫܩ ܠܢܒܝ̈ܐ، ܓܫܩ ܠܕܐܗܐ ܒܟܬܐ ܕܡܘܕܟܪܝ ܒܕܝܗ، ܡܪܝܡ، ܕܥܪ ܒܕܡܥ̈ܐ ܕܥܝܢܗ. ܘܬܝܒ̈ܐ ܐܚܪ̈ܢܐ ܐܚܪ̈ܢܐ. ܘܗܠܐ ܟܡܐ ܕܝܘܚ ܚܝ̈ܐ، ܬܪܥܐ ܝܠܗ ܦܬܝܚܐ. ܐܠܗܐ ܒܒܐ ܟܠܝܐ ܝܠܗ ܐܝܟ ܕܐܡܝܪܝ، ܓܫܘܩܐ ܝܠܗ ܡܢ ܪܚܩܐ ܠܚܕ ܚܕ ܡܢܢ، ܩܕ ܕܥܪܚ ܘܬܘܒܚ. So ܟܡܐ ܕܝܘܚ ܚܝ̈ܐ، ܒܬ ܐܡܪܢ ܩܐ ܟܠ ܚܕ ܡܢܢ ܒܫܡܥܐ ܝܠܗ، ܟܡܐ ܕܝܘܚ ܚܝ̈ܐ، ܝܥܢܝ ܗܢܐ ܘܕܝܢ، ܐܝܕܬܢ، ܥܝܢܬܢ، ܢܬܝܬܢ، ܗܡܙܘܡܐ ܝܘܚ، ܢܦܣ ܒܣܝܩܐ ܝܠܗ، ܒܨܠܝܐ ܝܠܗ ܒܝܢ. ܟܡܐ ܕܝܘܚ ܚܝ̈ܐ ܬܘܒܚ. ܐܝܟ ܕܐܡܪܐ ܝܠܗ ܓܘ ܡܕܪܫܐ ܕܒܥܘܬܐ ܕܢܝܢܘܝ̈ܐ، ܬܝܡܘܢ ܬܘ ܢܬܘܐ ܗܪ ܟܥܕ ܐܝܬܠܢ ܐܬܪܐ، ܕܠܐ ܢܬܘܐ ܬܡܢ ܬܘܬܐ ܕܠܐ ܝܘܬܪܢ. ܬܝܡܘܢ ܬܘܒܚ ܠܐܟܐ ܗܠܐ ܚܝ̈ܐ ܝܘܚ، ܡܬܢܐ ܦܫܩܢ ܒܕܐܗܐ. ܣܒܒ ܬܡܐ ܐܚܪܢܐ ܠܝܬܢ، ܬܘܒܬ ܐܚܪܢܐ ܠܝܬܢ ܩܒܠܬܐ. ܕܥܪ ܡܬܠܐ ܕܝܗܒܠܗ ܡܪܢ ܩܐ ܕܝܢ ܐܡܪܚ ܩܪܝܒܘܬܐ، ܒܚܙܝܐ ܝܘܚ ܩܐ 120 ܫܢ̈ܐ ܗܘܐ ܠܗ ܛܪܘܨܐ ܘܡܩܘܚܐ ܢܘܚ، ܬܘܒܘܢ، ܬܘܒܘܢ، ܐܠܗܐ ܒܬ ܚܪܩ ܠܗ ܕܘܢܝܐ. ܐܢܝ ܗܪ ܓܚܟܐ ܘܒܐܟܠܐ ܘܒܫܬܝܐ ܘܒܓܒܪܐ ܘܡܓܘܪܐ. ܬܪܥܐ ܕܥܒܪܗ ܡܘܬܐ ܐܬܐ ܠܗ. ܛܘܦܢܐ ܗܪ ܗܘ ܡܢܕܝ. طيب. ܝܥܢܝ، ܒܐܘܪܚܐ ܕܩܪܝܒܘܬܐ ܛܘܦܢܐ ܕܗܘܐ ܠܗ. ܩܐ ܒܘܬ ܕܐܗܐ ܟܡܐ ܕܝܘܚ ܚܝ̈ܐ، ܐܠܗܐ ܒܩܪܝܐ ܝܠܗ. ܬܝܡܘܢ، ܕܥܘܪܘܢ، ܬܘܒܘܢ، ܩܕ ܦܚܠܢܘܟܘܢ. ܣܒܒ ܐܡܝܪܝ ܠܐ ܒܣܡܐ ܠܗ ܐܠܗܐ ܡܘ. ܐܝܢܐ ܩܕ ܐܠܗܐ ܒܚܝܠܐ ܓܪܫ ܠܝ، ܠܐ ܗܘܝܐ، ܣܒܒ ܝܠܗ ܕܪܩܘܒܠ ܕܪܙܝܐ ܕܝܗ. ܣܒܒ ܐܢܐ ܐܝܬ ܠܝ إرادة ܕܝܝ. ܣܒܒ ܐܠܗܐ ܒܙܠܡܐ ܝܠܗ ܕܗܝ ܚܐܪܘܬܐ ܕܝܠܗ ܝܗܒܐ ܩܐ ܕܝܝ. ܗܝ will ܕܐܢܐ ܐܝܬ ܠܝ. ܐܝܢܐ ܐܠܗܐ ܒܥܝ ܠܢ ܟܠ ܚܕ ܐܢܫܐ ܡܢ ܓܢܗ ܬܘܒ ܘܕܥܪ ܠܓܒܐ ܕܝܗ. ܩܐ ܒܘܬ ܕܐܗܐ ܒܕܐܗܐ ܡܬܠܐ ܐܚܢܢ ܒܫܩܠܐ ܝܘܚ ܣܒܪܐ ܒܡܪܝܐ، ܩܕ ܒܐܡܪܐ ܝܘܚ ܝܐ ܡܪܝܐ، ܒܪܝܟܐ ܝܠܗ ܫܡܘܟ، ܟܡܐ ܝܘܬ ܒܣܝܡܐ، ܟܡܐ ܝܘܬ ܛܒܐ، ܟܡܐ ܝܘܬ ܡܪܚܡܢܐ، ܟܡܐ ܝܘܬ ܩܕܝܫܐ. ܩܕ ܟܡܐ ܐܢܬ ܓܘ ܩܕܝܫܘܬܐ ܚܝܬ ܘܐܚܢܢ ܓܘ ܚܛܝܬܐ ܚܝܚ، ܐܝܢܐ ܐܢܬ ܒܥܝܬ ܡܩܕܫܬ ܠܢ. ܝܥܢܝ ܐܝܟ ܕܗܝ ܫܡܫܐ ܕܨܠܝܐ ܓܘ ܕܘܟܢ̈ܐ ܫܚܬܢ̈ܐ ܕܐܝܬܢ ܓܘ ܢܗܪ̈ܘܬܐ، ܓܘ ܐܡܪܚ، مستنقعات ܦܪ̈ܝܫܐ ܦܪ̈ܝܫܐ، ܟܠܗ ܕܝܢܐ ܚܢܩܐ ܬܡܐ، ܫܡܫܐ ܡܚܝܐ ܬܡܐ، ܒܕܟܝܐ ܠܗܘܢ، ܐܝܢܐ ܗܝܟ ܥܕܢܐ ܟܪ ܠܐ ܥܒܕܝ ܠܫܡܫܐ. ܗܕܟܐ ܝܠܗ ܡܪܝܐ. ܟܐ ܫܪܐ ܓܘ ܚܛܝ̈ܐ، ܟܐ ܫܪܐ ܓܘ ܟܠܗ ܕܘܟܢ̈ܐ، ܐܝܢܐ ܗܘ ܗܝܟ ܥܕܢܐ ܠܐ ܟܠܐ ܐܬܐ ܐܠܗ، ܐܝܢܐ ܩܐ ܕܐܢܝ ܚܛܝ̈ܐ ܟܐ ܡܕܥܪ ܠܗܘܢ ܓܒܐ ܕܝܗ. ܩܐ ܒܘܬ ܕܐܗܐ ܬܪܥܐ ܦܬܝܚܐ ܝܠܗ. ܟܡܐ ܕܝܘܚ ܚܝ̈ܐ ܬܘܒܚ. ܘܐܠܐ ܠܐ ܗܘܝܐ ܫܒܩܚ ܠܗ ܓܢܢ ܗܠ ܕܘܪ ܦܦܐ ܚܝܐ ܣܒܒ ܠܐ ܝܕܥܚ. ܐܝܟ ܕܐܡܪܢ، ܡܫܝܚܐ ܐܡܝܪܗ ܡܘܬܐ ܓܢܒܐ ܝܠܗ. ܠܐ ܝܕܥܚ ܒܪܢܫܐ ܒܬ ܡܬܒ ܪܫܗ ܘܒܬ ܕܡܟ ܘܐܝ ܕܡܟܬܐ ܒܬ ܗܘܝܐ. ܐܢ ܠܐ ܬܘܒ ܠܢ ܡܘ ܒܬ ܗܘܝ ܚܝܢ؟ طيب. ܣܒܒ ܩܐ ܒܘܬ ܕܐܗܐ ܒܝܠܦܚ ܡܢ ܕܐܗܐ ܬܘܒܚ ܘܬܪܥܐ ܕܡܪܝܐ ܦܬܝܚܐ ܝܢܐ ܩܐ ܫܒܩܬܐ ܕܚܛܝܬ̈ܐ. ܐܡܝܢ. ܒܪܟ ܡܪܝ ܟܣܝ، ܐܝܟ ܕܗܡܫܐ ܥܒܕܚ ܓܘ ܚܠܩܝܬܢ، ܟܐ ܚܬܡܚ ܠܗ ܚܠܩܬܢ ܒܚܕ ܨܠܘܬܐ ܕܒܘܪܟܬܐ. ܒܪܟ ܡܪܝ ܟܣܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢܕܪܫ ܝܐ ܡܪܢ ܝܫܘܥ ܡܫܝܚܐ ܫܟܘܪܘܟ ܝܘܚ ܒܕܐܗܐ ܝܘܡܐ ܩܕ ܐܕܝܘܡ ܓܡܝܥ ܠܢ ܘܩܡ ܝܗܒܬ ܠܢ ܐܗܐ ܥܕܢܐ ܩܕ ܝܬܒܚ ܘܗܡܙܡܚ ܠܗܡܙܡܢܘܟ ܘܦܫܩܚ ܠܕܐܗܐ ܡܬܠܐ ܡܥܓܒܢܐ ܘܥܠܝܐ ܕܝܗܒܠܘܟ ܩܐ ܕܝܢ، ܝܐ ܡܪܝܐ، ܕܐܗܐ ܒܪܘܢܐ ܬܠܝܩܐ. ܒܕܐܗܐ ܒܝܠܦܐ ܝܘܚ ܝܐ ܡܪܢ ܕܐܢܬ ܝܘܬ ܚܕ ܐܠܗܐ ܩܕܝܫܐ ܘܡܪܚܡܢܐ ܘܒܣܝܡܐ ܠܓܒܐ ܕܓܒܝܠܬܐ ܕܐܝܕܘܟ. ܐܚܢܢ ܩܡ ܡܟܪܒܚ ܠܘܟ ܝܐ ܡܪܝܐ، ܘܐܡܝܢܐܝܬ ܟܐ ܡܟܪܒܚ ܠܘܟ ܒܚܛܝܬ̈ܢ. ܐܝܢܐ ܐܢܬ ܗܡܫܐ ܟܐ ܓܫܩܬ ܐܠܢ ܐܝܟ ܚܕ ܒܒܐ. ܡܪܚܡ ܥܠܢ ܘܓܫܩ ܐܠܢ ܝܐ ܡܪܝܐ، ܐܝܟ ܒܒܐ ܕܓܫܩ ܥܠ ܒܢܘܢ̈ܗ. ܦܚܠ ܓܢܗ̈ܢ ܘܚܛܝܬ̈ܢ. ܗܝܪܢ ܝܐ ܡܪܝܐ ܒܪܘܚܘܟ ܩܕܝܫܐ. ܣܒܒ ܐܚܢܢ ܕܠܐ ܕܝܘܟ ܘܕܠܐ ܪܘܚܘܟ ܩܕܝܫܐ ܗܝܟ ܥܕܢܐ ܠܐ ܬܘܒܚ ܘܠܐ ܕܥܪܚ. ܐܠܐ ܐܢܬ ܡܗܕܝ ܠܢ، ܡܪܥܫ ܠܢ ܝܐ ܡܪܝܐ، ܩܕ ܕܥܪܚ ܘܬܘܒܚ. ܒܪܓܫܐ ܝܘܚ ܒܕܐܗܐ ܡܬܠܐ ܝܐ ܡܪܝܐ، ܘܚܘܒܘܟ ܐܠܗܝܐ ܩܕ ܟܐ ܡܚܙܝܬ ܠܗ ܩܐ ܕܝܢ ܚܛܝ̈ܐ. ܕܐܢܬ ܟܐ ܒܣܡܐ ܠܘܟ ܒܬܘܒܬܐ ܕܚܕ ܐܢܫܐ. ܗܝܪܢ ܐܝܟ ܕܐܢܝ ܐܒܗ̈ܬܐ ܢܝܢܘܝ̈ܐ ܬܘܒ ܠܗܘܢ، ܕܐܘܦ ܐܚܢܢ ܬܘܒܚ. ܘܟܠ ܥܕܢܐ ܬܚܪܚ ܠܘܟ ܝܐ ܡܪܝܐ. ܘܠܐ ܗܘܝܐ ܝܐ ܡܪܝܐ ܩܕ ܩܪܚ ܠܗܘܢ ܐܢܝ ܗܡܙܡܢܘܟ، ܘܐܗܐ ܡܬܠܐ ܩܪܚ ܠܗ، ܐܝܢܐ ܠܒܢ ܠܐ ܕܥܪ ܠܓܒܐ ܕܝܘܟ. ܐܠܐ ܗܝܪܢ ܩܕ ܒܝܕ ܪܥܝܢܢ ܘܒܦܓܪܢ ܘܒܓܢܢ ܘܒܪܘܚܢ ܩܕ ܕܥܪܚ ܘܐܡܪܚ ܐܝܟ ܕܗܘ ܐܢܫܐ ܚܛܝܐ ܕܟܠܝܐ ܝܗܘܐ ܡܢ ܪܚܩܐ ܘܒܡܚܝܐ ܓܘ ܣܩܕܐ ܒܐܡܪܐ: ܡܪܚܡ ܥܠܝ ܝܐ ܐܠܗܐ، ܚܛܝܐ ܝܘܢ. ܐܘܦ ܐܚܢܢ ܐܕܝܘܡ ܝܐ ܡܪܝܐ ܒܐܡܪܐ ܝܘܚ: ܡܪܚܡ ܥܠܢ ܝܐ ܝܫܘܥ ܒܪܘܢܐ ܕܐܠܗܐ ܚܝܐ، ܕܡܝܬ ܠܘܟ ܒܘܬ ܚܛܪ ܕܝܢ. ܡܪܚܡ ܥܠܢ، ܚܛܝ̈ܐ ܝܘܚ، ܘܚܫܒܢ ܡܢ ܙܕܝܩ̈ܐ ܕܝܘܟ، ܘܗܝܪܢ ܩܕ ܗܘܝ ܠܢ ܚܕ ܣܗܡܐ ܓܘ ܡܠܟܘܬܘܟ ܐܒܕܝܢܝܬܐ ܥܡ ܟܠܗ ܩܕܝܫܘܟ. ܐܡܝܢ. ܐܡܝܢ. ܡܫܚܢ̈ܐ ܡܘܚܒ̈ܐ، ܒܛܥܢܐ ܝܘܚ ܡܢܬܐ ܡܢ ܚܣܝܘܬܐ ܡܪܝ ܐܠܝܫܥ ܐܒܪܗܡ ܠܕܐܗܐ ܢܘܗܪܐ ܕܦܝܫܠܗ ܝܗܒܐ ܩܐ ܕܝܢ ܒܘܬ ܕܐܗܐ ܡܬܠܐ. ܒܚܝܠܐ ܕܐܠܗܐ ܗܠ ܕܚܙܚ ܠܘܟܘܢ ܓܘ ܚܕܐ ܚܠܩܬܐ ܚܕܬܐ، ܫܒܩܚ ܠܘܟܘܢ ܒܫܝܢܐ. ܕܡܥ̈ܐ ܕܬܘܒܬܐ ܒܪܝܟ ܠܝ ܩܡ ܬܪܥܘܟ، ܛܠܒܐ ܒܘܪܟܬܘܟ، ܝܕܥܢ ܕܚܛܝܐ ܝܘܢ، ܪܫܐ ܡܘܟܦܐ ܝܘܢ ܩܡ ܐܠܗܘܬܘܟ، ܘܟܕ ܠܐ ܝܘܢ ܚܫܝܚܐ ܕܡܢܕܪܫ ܩܪܬ ܠܝ ܒܪܘܢܐ ܕܓܘܪܘܬܘܟ، ܡܠܝ ܠܝ ܪ̈ܚܡܘܟ ܕܓܘ ܒܝܬܘܟ ܦܝܫܝ ܪܓܐ ܕܡܪܘܬܘܟ، ܓܘ ܒܝܬܘܟ ܦܝܫܝ ܪܓܐ ܕܡܪܘܬܘܟ.